ܡܘܚܒ̈ܐ، ܫܠܡܐ ܠܘܟܘܢ. ܐܗܐ ܝܠܗ ܚܘܪܙܐ ܕܣܝܥܬܐ ܕܥܘܕܪܢܐ ܩܕ ܦܝܫܐ ܝܠܗ ܩܬܘܟܘܢ ܡܘܬܝܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܐܝܟ ܒܚܙܝܐ ܝܬܘܢ، ܐܕܝܘܡ ܐܝܬܠܢ ܚܕ ܐܪܚܐ ܕܐܝܩܪܐ، ܩܕ ܝܠܗ ܡܝܩܪܐ ܡܪܣܝܠ ܓܘܙܦܣܘܢ، ܩܕ ܩܕܡܬܐ ܕܟܠ ܒܥܝܢ ܩܒܠܢ ܒܫܝܢܐ، ܥܒܕ ܪܒܐ ܒܣܝܡܐ ܩܕ ܟܝܕܢ ܩܘܒܠܘܬ ܘܦܘܩܕܬ. ܠܐܟܐ، ܐܕܝܘܡ ܐܚܢܢ ܒܬ ܗܡܙܡܚܢ ܒܘܬ ܚܕ ܫܘܠܐ ܪܒܐ ܫܦܝܪܐ ܩܕ ܡܪܣܝܠ ܥܒܝܕܐ ܝܠܗ. ܝܠܗ ܩܕ ܚܕ ܡܫܘܚܬܐ ܟܬܝܒܐ ܝܠܗ، ܒܫܡܐ ܕܒܬ ܢܗܪܝܢ ܚܕܬܐ، ܩܕ ܒܙܘ ܒܬ ܗܡܙܡܚܢ، ܘܗܪ ܒܗܝ ܥܕܢܐ ܐܗܐ ܒܬ ܢܗܪܝܢ ܚܕܬܐ، ܪܒܝ ܩܫܐ ܫܡܘܐܝܠ ܚܢܓܠܕܝ ܥܠ music ܡܘܠܚܡܐ ܝܠܗ. ܩܕ ܬܢܢܘܟܘܢ ܓܘ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ ܐܫܬܐ ܝܢ ܒܬ ܢܗܪܝܢ ܐܫܬܐ ܩܕ ܠܐܟܐ ܓܘ ܣܢ ܗܘܙܐ ܒܕ ܗܘܐ، ܘܝܠܗ 15 ܒJune. ܚܕ choir ܐܝܬܠܢ ܩܘܪܒܐ ܠ60 ܓܢܝܐ ܝܠܗ، ܩܕ ܐܝܐ ܙܡܪܬܐ ܒܬ ܙܡܪܐ ܠܗ، ܘܒܬ ܚܙܝܬܘܢ ܩܕ ܡܘܕܝ ܫܘܠܐ ܓܢܒܪܐ ܥܒܕܐ ܝܠܗ. ܘܗܪ ܒܗܝ ܥܕܢܐ ܕܐܟܝ ܕܗܘܓܘܪ ܐܢܐ ܒܙܘ ܗܡܙܘܡܢ ܒܚܫܒܢ ܚܪܒܐ ܠܐ ܝܠܗ ܩܕ ܟܝܕܢܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܝ ܕܩܕ ܗܠ ܐܕܝܐ ܦܬܩܐ ܠܐ ܝܢܐ ܫܩܝܠܐ، ܘܠܐ ܝܢܐ ܓܘܪܒܐ ܫܩܠܝ، ܐܕܝܐ ܓܢܣ ܥܕܢܐ ܝܠܗ ܩܕ ܐܗܐ ܦܣܘܥܬܐ ܫܩܠܝ ܠܗ ܘܦܬܩܐ ܫܩܠܝ ܠܗܘܢ. ܐܢܐ ܚܕ ܟܬܝܡܐܝܬ ܒܬ ܡܕܥܢܘܟܘܢ ܩܕ ܚܘܪܙܐ ܡܘܕܝ ܝܠܗ، ܡܢ ܩܕܡ ܕܕܝܪܚܢ ܗܡܙܡܚܢ ܡܢ ܡܝܩܪܐ ܡܪܣܝܠ. ܚܘܪܙܐ ܝܠܗ، ܦܝܫܐ ܝܠܗ ܐܝܩܪܐ ܝܗܒܠܬܐ ܥܠ ܥܘܗܕܢܐ ܕܡܘܙܝܩܘܪܢ ܡܫܡܗܐ، ܪܒܝ ܢܒܘ ܥܝܣܒܝ، ܡܢܚܐ ܕܘܝܠܝܡ ܕܢܝܐܝܠ، ܝܥܩܘܒ ܒܝܬ ܝܥܩܘܒ، ܐܕܘܪܕ ܝܘܣܦ، ܩܕ ܦܝܫܐ ܝܠܗ ܝܕܝܥܐ ܒܫܡܐ ܕܒܝܒܐ، ܘܗܪ ܒܗܝ ܥܕܢܐ ܡܢܚܬܐ ܕܫܡܝܪܘܢ ܐܘܪܫܢ. ܘܗܪ ܒܗܝ ܥܕܢܐ ܓܘ ܕܐܗܐ ܚܘܪܙܐ ܗܘܝ ܒܣܝܡ̈ܐ ܐܢܝ ܡܘܙܝܩܘܪ̈ܐ ܩܕ ܚܕܟܡܐ ܢܘܬ̈ܐ ܘmusic ܟܬܝܒܐ ܝܢܐ ܩܕ ܩܐ orchestra ܝܠܗ، ܝܠܗ ܩܫܐ ܫܡܘܐܝܠ ܚܢܓܠܕܝ، ܡܝܩܪܐ ܓܘܪܓ ܣܘܡܝ، ܣܝܡܘܢ ܐܡܝܪܚܣ، ܢܝܢܘ ܐܡܝܪܚܣ ܘܡܝܟܠ ܒܘܫ. ܗܪ ܒܗܝ ܥܕܢܐ ܬܝܒܪܢܐ ܕconductor ܕܐܗܐ music ܕorchestra symphonique ܕchoir ܡܢܗ ܒܬ ܙܡܪܢܝ ܝܠܗ ܡܝܩܪܐ ܓܘܢ ܟܢܕܠ ܒܝܠܝ، ܘܗܪ ܒܗܝ ܥܕܢܐ ܒܬ ܗܘܝ ܠܢ ܚܕܟܡܐ ܙܡܪ̈ܐ ܩܕ ܐܪ̈ܚܐ ܕܝܢ ܝܢܐ ܘܦܝܫܐ ܝܕܝܥܐ ܝܢܐ، ܝܠܗ ܡܝܩܪܬܐ ܠܘܪܢ ܕܝܘܝܣ، ܡܝܩܪܬܐ ܪܝܬܐ ܕܘܝܕ، ܡܝܩܪܐ ܓܘܪܓ ܓܢܕܘ ܘܣܬܠܐ ܪܙܝܩܘ، ܘܗܪ ܒܗܝ ܥܕܢܐ ܐܘܕܝܣ ܣܪܟܝܣܝܢ. ܚܕ ܡܢܕܝ ܐܢܐ ܠܐ ܬܘܢܝ ܠܝ، ܐܝ ܕܐ ܝܠܗ ܚܕ ܛܠܬܐ ܝܠܗ ܩܕ ܡܢ ܡܢܚܐ ܕܪܒܝ ܘܝܠܝܡ ܕܢܝܐܝܠ ܝܠܗ، ܩܕ ܐܗܐ ܛܠܬܐ ܫܡܗ ܝܠܗ ܛܠܒܘܬܐ، ܘܐܢܝ ܦܪ̈ܨܘܦܐ ܕܩܕ ܚܘܒܐ ܗܘܝܐ ܝܠܗ ܓܘܫܩܘܢ ܐܗܐ ܚܘܪܙܐ ܕܝܢ، ܐܚܢܢ، ܕܟܬܘܪ ܐܪܝܢ ܐܝܫܥܝܐ ܐܘܡܢ ܝܗܘܐ ܩܕ ܒܘܬ ܕܐܗܐ ܛܠܬܐ ܩܕܝܡܐܝܬ ܗܘܡܙܡ ܠܗ ܘܬܘܢܝ ܠܗ ܩܕ ܡܘܕܝ ܝܠܗ ܩܘܡܬܗ. ܐܝܬܐ ܚܕ ܫܘܚܠܦܐ ܩܕ ܡܘܝܢܐ، ܩܕ ܪܒܐ ܫܦܝܪܬܐ ܥܒܕܐ ܝܠܗ، ܝܠܗ ܩܕ ܐܗܐ ܛܠܬܐ ܒܙܡܪܝܐ ܥܒܝܕܐ ܝܢܐ، ܝܥܢܝ ܗܡܙܡܬܐ ܟܠܗ ܒܙܡܪܬܐ ܝܠܗ ܘmusic ܝܠܗ. ܘܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܘܐܢܐ ܒܝܕܥܝܢ ܩܕ ܟܠ ܚܕ ܐܢܫܐ ܕܩܕ ܐܬܐ ܚܙܐ ܠܗ ܒܬ ܡܒܣܡ. ܒܣ ܐܢ ܒܣܡܐ ܠܘܟܘܢ، ܠܐ ܡܢܫܝܡܘܢ، ܦܬܩܘܟܘܢ ܫܩܘܠܘܢ ܠܗ 15 ܒJune ܩܕ ܗܘܝܬܘܢ ܥܡܢ. ܐܢܝ ܦܪ̈ܨܘܦܐ ܕܩܕ ܡܚܘܒܐ ܝܢܐ ܒܥܝܐ ܝܢܐ ܦܬܩܐ ܫܩܠܝ، ܟܐ ܡܨܝܬܘܢ ܐܙܠܝܬܘܢ ܥܠ website، ܥܠ ܫܝܫܐ ܕTV ܐܢ ܚܙܝܬܘܢ، ܟܬܝܒܬܐ ܝܠܗ www.mesopotamianight.org. ܐܙܠܝܬܘܢ ܥܠ ܕܐܝܐ ܟܐ ܡܨܝܬܘܢ ܦܬܩܘܟܘܢ ܬܡܐ ܕܚܙܝܬܘܢ ܕܘܟܘܟܘܢ ܐܝܟܐ ܝܠܗ، ܡܘ ܐܢ ܦܬܩܐ ܒܥܝܬܘܢ ܫܩܠܝܬܘܢ. ܗܪ ܒܗܝ ܥܕܢܐ ܩܐ ܕܐܢܝ ܓܫܩܢ̈ܐ ܡܘܚܒ̈ܐ ܕܩܕ ܒܐܬܝܐ ܝܢܐ ܘܒܥܝܐ ܝܢܐ ܦܝܫܝ ܥܡܢ ܓܘ ܕܗܘ ܪܡܫܐ ܓܘ hotel، ܩܬܝ ܬܪܝ hotel ܕܒܝܩܚ ܡܢܗ ܗܘܡܙܡܚ، ܓܘ ܚܕ ܛܝܡܐ ܪܒܐ ܪܒܐ ܨܦܝܝ. ܚܕ ܡܢܗ ܝܠܗ Hotel Fairmont، ܩܕ ܟܠ ܠܝܠܐ ܦܬܩܐ ܝܢܐ، ܬܟܝܕܐ ܝܢ ܐܘܬܓܐ ܝܠܗ 139 ܕܘܠܪ̈ܐ، ܐܝܢܐ ܐܚܢܢ ܫܩܝܠܘܚ ܩܐ 89 ܕܘܠܪ̈ܐ. ܘܐܚܪܬܐ ܝܠܗ Marriott، ܩܕ ܟܠ ܐܘܬܓܐ ܝܠܗ 79 ܕܘܠܪ̈ܐ. ܗܠܒܬ ܐܢܝ ܬܪܘܝ ܩܐ parking، Fairmont 26 ܕܘܠܪ̈ܐ ܠܝܠܐ ܒܫܩܠܐ ܝܠܗ، ܘMarriott ܒܫܩܠܐ ܝܠܗ 20 ܕܘܠܪ̈ܐ. ܘܐܢ ܡܚܘܒܝܬܘܢ ܒܥܝܬܘܢ reserve ܥܒܕܝܬܘܢ ܩܐ Fairmont Hotel، ܐܢ ܒܣܡܐ ܠܘܟܘܢ ܩܪܝܡܘܢ ܥܠ ܡܢܝܢܐ 800-441-1414، ܝܢ ܒܥܝܬܘܢ ܐܘܬܓ ܓܘ Marriott ܕܒܩܝܬܘܢ، ܩܪܝܡܘܢ ܥܠ 1-877-901-6632. ܡܝܩܪܐ ܡܪܣܝܠ، ܥܒܕ ܪܒܐ ܒܣܝܡܐ ܩܕ ܗܕܟܐ ܒܝܢܘܟ ܝܪܝܟܬܐ ܝܠܗ، ܣܦܪܘܟ ܐܢܐ ܟܠ ܐܢܝ ܚܒܪ̈ܢܐ ܩܕ ܐܝܬ ܗܘܐ ܠܝ ܡܢ ܩܕܡ ܥܕܢܐ ܬܢܢ ܠܗܘܢ ܩܐ ܓܫܩܢ̈ܐ ܡܘܚܒ̈ܐ. ܡܢܕܪܫ ܥܒܕ ܪܒܐ ܒܣܝܡܐ ܩܕ ܦܘܩܕܐ ܕܝܕ ܠܝܠܐ ܥܡܢ ܥܒܕ، ܘܓܫܩܢ̈ܐ ܡܘܚܒ̈ܐ، ܡܫܘܚܐ ܕܙܡܪܬܐ ܕܒܝܬ ܢܗܪܝܢ ܚܕܬܐ ܝܠܗ ܡܝܩܪܐ ܡܪܣܝܠ. ܘܐܕܝܐ ܐܢܐ ܒܫܒܩܝܢ ܓܢܗ ܩܐ ܕܝܢ ܗܩܐ ܘܬܢܐ ܥܠܬܐ ܕܦܪܫܬܐ ܕܐܗܐ ܙܡܪܬܐ ܘܚܫܬܐ ܘܟܬܒܬܐ ܕܡܫܘܚܬܐ ܩܬܗ ܡܘܕܝ ܗܘܝܬܐ ܝܠܗ. ܡܝܩܪܐ ܡܪܣܝܠ، ܦܩܘܕ ܐܢ ܒܣܡܐ ܠܘܟ. ܒܣܝܡܐ ܐܕܘܪܕ. ܐܢܐ ܙܐ ܫܠܡܐ ܒܕܪܝܢ ܥܠ ܟܠ ܓܫܩܢ̈ܐ ܡܘܚܒ̈ܐ ܕܐܗܐ ܚܘܪܙܐ. ܘܕܝܢܬܐ ܕܡܢܬܐ ܥܒܕܢ ܡܢ ܣܝܥܬܐ ܕܥܘܕܪܢܐ، ܩܕ ܫܒܘܩ ܡܢ ܐܢܝ ܡܪܝܙܝܬ̈ܐ ܫܦܝܪ̈ܐ، ܦܪܣܬ ܝܗܒܠܗ ܩܐ ܕܐܢܝ ܐܢܫ̈ܐ ܩܕ ܫܘܪܟܐ ܝܢܐ ܐܢܝ ܡܪܝܙܝܬ̈ܐ ܡܝܠܘܢ ܥܠ ܐܝܬܘܬܐ، ܐܬܝ ܘܒܣ ܕܫܘܠܢ̈ܐ ܗܡܙܡܝ. ܐܢܐ ܒܚܫܒܢ ܐܗܐ ܫܘܠܐ، ܝܥܢܝ ܡܝܬܝܬܐ ܕܐܢܝ ܐܢܫ̈ܐ ܘܗܡܙܡܬܐ، ܚܕ ܪܥܫܬܐ ܒܘܫ ܪܘܝܚܬܐ ܝܗܒܠܗ ܩܐ ܫܡܥܢ̈ܐ، نسبة ܠܕܗܘ ܡܠܘܐܐ ܕܐܝܬܢ ܓܘ ܕܐܢܝ ܫܘܠܢ̈ܐ. ܘܐܢܐ ܡܢܘܟܘܢ ܙܐ ܡܢܬܐ ܒܛܥܢܢ ܩܕ ܐܗܐ ܦܪܣܬ ܗܘܝܬ ܠܗ ܡܘܝܕܐ ܠܗ ܐܗܐ ܗܡܙܡܚ ܠܗ، ܐܕܘܪܕ. ܐܕܘܪܕ، ܡܢܝ ܒܘܩܪ ܡܘܓܪ ܐܗܐ ܡܫܘܚܬܐ ܐܬܐ ܠܗ ܠܐܝܬܘܬܐ. ܕܘܙܘܬܐ ܐܢ ܕܩܬܝ ܟܬܒܝ ܒܝܕܥܝܐ ܝܢܐ ܪܒܐ ܨܦܝܝ، ܐܢܐ ܓܘ ܫܘܠܢ̈ܐ ܕܟܬܝܒܬܐ ܠܐ ܝܘܢ ܗܘܝܐ. ܐܝܬ ܠܝ ܚܕ ܚܘܒܐ ܪܒܐ ܚܡܝܡܐ ܩܐ ܠܫܢܢ، ܐܝܢܐ ܠܐ ܝܠܗ ܗܘܝܬܐ ܩܕ ܫܩܠܢ ܚܕ ܡܢܕܝ ܒܪܢ ܓܘ ܨܠܡܢܬܝ ܘܟܬܒܢ ܠܗ. ܐܢܐ ܝܘܠܦܢܝ ܚܕ ܡܢܕܝ ܪܒܐ ܪܒܐ ܦܪܝܫܐ ܝܠܗ. ܐܝܢܐ ܚܕ ܡܬܚܐ ܪܒܐ ܝܪܝܟܐ، ܠܒܝ ܗܡܫܐ ܛܠܝܒܐ ܝܠܗ ܚܕ ܡܢܕܝ ܟܬܒܢ ܩܐ ܐܬܪܐ ܕܐܒܗ̈ܬܢ. ܐܝܢܐ ܠܐ ܝܘܢ ܒܝܕܥܝܐ ܡܘ ܟܬܒܢ، ܡܐܝܟܐ ܫܪܢ. ܡܣܒܒ ܐܢܐ music ܟܡܐ ܫܡܥܢ، ܚܕ ܓܗܐ ܬܦܩ ܠܝ ܒܚܕ ܩܛܥܐ ܕmusic ܩܕ ܚܕܟܡܐ ܒܣ ܒܗܡܙܡܢ، ܐܝܢ ܚܕܪܝܐ ܗܘܐ ܠܗ ܟܪ ܥܠܝ. ܘܩܡ ܝܗܒܐ ܠܝ ܚܕ، ܐܝܟ ܬܢܚ direction، ܚܕ ܡܚܙܝܬܐ ܕܐܘܪܚܐ ܗܘܐ ܠܗ ܩܬܝ ܩܕ ܐܬܢ ܥܠ ܕܐܗܐ ܡܫܘܚܬܐ ܡܬܢ. ܐܝ music ܝܠܗ ܚܕ music ܕܐܪܡܢܝܐ، ܫܡܗ ܝܠܗ Yerevan Erebuni، ܝܢ Երևան իմ Էրեբունի. ܓܘ ܕܐܗܐ ܡܫܘܚܬܐ ܩܕ ܚܕ performance ܪܒܐ ܓܢܒܪܬܐ ܝܠܗ، National Chamber Orchestra of Armenia ܥܒܕܐ ܝܠܗ ܒ100 ܙܡܪ̈ܐ ܘܡܘܣܝܩܘܪ̈ܐ ܥܒܕܐ ܝܢܐ. ܐܗܐ ܙܡܪܬܐ ܒܙܡܪܐ ܝܢܐ ܩܐ ܝܪܝܒܢ، ܩܕ ܝܠܗ ܡܕܝܢܬܐ ܐܨܠܝܬܐ، ܝܢ ܐܪܫܟܝܬܐ، ܝܢ ܦܝܬܚܬ ܕܝܗ. ܝܐ، ܦܝܬܚܬ ܝܠܗ. ܐܝܢܐ ܐܝܬ ܠܗܘܢ ܚܕ ܦܝܬܚܬ ܒܘܫ ܬܫܥܝܬܢܝܬܐ ܒܫܡܐ ܕܐܪܒܘܢܝ. ܟܠ ܐܗܐ ܙܡܪܬܐ ܒܙܡܪܐ ܝܢܐ ܩܐ ܐܪܫܟܝܬܐ ܚܕܬܐ، ܘܒܣܪܐ ܝܢܐ ܒܐܪܫܟܝܬܐ ܥܬܝܩܬܐ ܘܬܫܥܝܬܢܝܬܐ، ܩܕ ܡܚܙܘܝܐ ܝܠܗ ܣܢܣܠܬܐ ܬܫܥܝܬܢܝܬܐ ܕܐܗܐ ܐܘܡܬܐ، ܐܝܟ ܬܢܚ ܚܕ continuum ܝܠܗ. ܘܐܝܟ ܕܐܡܝܪܝ، ܐܝܬ ܠܗ ܡܚܙܝܬܐ ܕܚܕ ܚܘܒܐ ܪܒܐ ܚܡܝܡܐ، ܠܐ ܝܠܗ ܚܕ ܦܪܨܘܦܐ ܝܢ ܬܪܝ. ܐܢܝ ܟܠ ܦܪ̈ܨܘܦܐ ܥܡܐ ܡܥܘܕܠܐ، نسبة ܠܡܕܝܢܬܐ ܐܨܠܝܬܐ. ܐܝܡܢ ܕܐܗܐ music ܐܢܐ ܫܡܝܥܐ ܠܝ، ܘܐܢܐ ܒܬ ܫܝܕܢ ܩܐ ܟܠ ܫܡܥܢ̈ܐ، ܐܢ ܡܨܝ ܡܫܟܚܝ ܠܗ، ܡܨܝ ܐܙܠܝ ܓܘ YouTube ܡܫܟܚܝ ܠܗ، ܣܒܒ ܚܕ music ܪܒܐ ܡܗܢܝܢܬܐ ܝܠܗ، ܩܐ 3 ܝܢ 4 ܕܩܝܩ̈ܐ. ܐܝܡܢ ܕܐܗܐ ܫܡܝܥܐ ܠܝ ܐܢܐ، ܫܘܪܐ ܠܝ ܬܚܡܘܢܐ ܩܕ ܡܢ ܐܪܥܐ ܥܬܝܩܬܐ ܕܐܒܗ̈ܬܢ، ܩܐ ܐܕܝܐ ܟܐ ܚܫܒܚ ܐܣܘܪܐ ܬܘܠܩܐ ܝܘܚ. ܡܘܓܒ ܟܐ ܗܘܐ ܒܪܝܐ. ܘܐܗܐ ܡܫܘܚܬܐ ܕܝܝ ܚܕ ܐܚܟܝ ܨܠܡܢܬܐ ܝܠܗ. ܒܝܕܥܝܬ. ܫܘܪܐ ܠܝ ܓܘ ܕܗܝ ܒܟܬܒܐ ܘܫܡܐ ܙܓܕܐ ܦܪܝܫ ܠܝ ܒܝܬ ܢܗܪܝܢ ܚܕܬܐ. ܣܒܒ ܪܒܐ ܓܗ̈ܐ ܓܘܪܒܚ، ܦܝܠܚ، ܬܚܡܢܬܝ ܐܠܗܐ ܚܕ ܦܨܠܐ ܐܚܪܬܐ ܠܙܡ ܡܚܝܚ ܠܗ. ܐܗܐ ܗܘܐ ܠܗ ܟܠ ܥܠܬܐ ܝܢ ܬܢܚ ܗܝ ܐܘܪܚܐ ܕܩܕ ܐܗܐ ܡܫܘܚܬܐ ܐܬܐ ܠܗ ܠܐܝܬܘܬܐ. ܟܬܝܒܬܐ ܦܫܝܛܬܐ ܝܠܗ، ܠܐ ܝܠܗ ܪܒܐ ܥܣܩܐ ܩܐ ܩܪܝܬܐ. ܗܠܒܬ ܐܝܬܢ ܗܡܙܡܢ̈ܐ ܥܣܩ̈ܐ ܓܘܗ ܩܕ ܐܢܝ ܐܢܐ ܦܘܠܛܢ ܒܝܗܒܝ ܢܘܗܪܐ ܩܕ ܙܡܪ̈ܐ ܝܕܥܝ ܡܥܢܝܐ ܕܗܡܙܡܢ̈ܐ ܡܘܕܝ ܝܠܗ. ܟܝܘܠܐ ܕܚܡܫܐ ܗܓܝܢ̈ܐ ܝܠܗ، ܚܕ ܟܝܘܠܐ ܪܒܐ ܦܫܝܛܐ. ܐܝܢܐ ܪܬܡܐ ܠܝܬ ܠܗ، rhyme ܠܐ ܝܕܥܝ ܓܪܓܘ ܡܘܕܝ ܝܠܗ. ܐܝܡܢ ܦܨܠܐ، ܝܥܢܝ ܐܝܡܢ ܥܕܢܐ ܗܘܐ ܠܗ ܩܕ ܚܕܟܡܐ ܩܪܚ ܒܘܬ ܕܐܗܐ ܡܫܘܚܬܐ، ܒܘܫ ܙܘܕܐ، ܝܥܢܝ، ܐܝܟ ܬܢܚ technicalities ܕܝܗ ܒܬ ܡܕܥܢ. ممكن ܝܠܗ، ܐܢܐ ܒܚܫܒܢ ܗܪ ܐܕܝܐ ܩܕ ܒܙܘ ܗܡܙܘܡܬܘܢ، ܐܝܓܗ ممكن ܝܠܗ ܩܪܝܡܘܢ ܠܗ ܡܫܘܚܬܐ ܩܕ ܓܫܩܢ̈ܐ ܡܘܚܒ̈ܐ ܒܩܠܐ ܕܓܢܘܟܘܢ ܫܡܥܝ ܠܗ ܐܗܐ ܡܫܘܚܬܐ، ܐܝܬܐ ܚܝܠܐ ܕܐܠܗܐ ܒܬ ܐܬܝ ܘܒܫܪܝܟܝ ܥܡܢ ܓܘ ܠ15 ܒJune ܩܕ ܚܙܝ ܐܗܐ ܡܫܘܚܬܐ ܡܘܓܘܪ ܦܝܫܐ ܝܠܗ present ܥܒܕܐ ܘܡܚܙܘܝܐ ܩܐ ܐܢܫ̈ܐ ܒmusic. ܒܠܟܐ ܕܚܘܫ ܒܐ. ܐܢ ܣܙܓܪܝܬܘܢ ܐܢܐ ܒܚܫܒܢ، ܣܒܒ ܐܗܐ ܡܫܘܚܬܐ ܝܠܗ ܬܠܬܐ ܥܘܢܝܬ̈ܐ ܒܚܕ ܥܘܢܝܐ ܝܢ chorus ܩܕ ܬܢܝܬܐ ܗܘܝܐ ܝܠܗ. ܩܪܚ ܠܗ ܚܕ ܥܘܢܝܬܐ ܘchorus ܕܝܗ، ܚܪܬܐ ܡܨܚ ܚܕܟܡܐ ܒܣ ܕܟܝܘܠܐ ܙܐ ܗܡܙܡܚ. ܐܢܝ ܬܪܝ ܥܘܢܝ̈ܐ ܐܚܪ̈ܢܐ ܒܫܒܩܚ ܠܗܘܢ ܓܫܩܢ̈ܐ ܡܘܚܒ̈ܐ ܐܬܝ ܬܡܐ ܫܡܥܝ ܠܗ ܩܕ ܝܕܥܝ ܡܘܕܝ ܝܠܗ. ܠܐ ܬܢܚ ܠܗ ܩܬܗ. ܟܡ ܣܓܘܫܘ ܠܗ ܙܐ. ܦܩܕ ܚܘܫ ܒܐ. ܡܫܘܚܬܐ ܐܝܟ ܕܐܡܝܪܢ ܫܡܗ ܝܠܗ ܒܝܬ ܢܗܪܝܢ ܚܕܬܐ. ܬܝܡܘܢ ܝܐ ܒܢܘܢ̈ܐ، ܬܝܡܘܢ ܝܐ ܒܢܬ̈ܐ ܕܗܝ ܐܬܘܪ ܪܒܬܐ. ܓܡܥܚ ܠܐܘܕܠܐ، ܐܚܟܝ ܠܚܕ ܢܝܫܐ، ܕܡܢܕܪܫ ܡܩܝܡܚ ܠܐܬܪܐ ܚܒܝܒܐ ܕܐܢ ܐܒܗ̈ܬܢ. ܡܢ ܟܠ ܚܕܐ ܥܕܬܐ، ܒܟܠ ܚܕ ܠܥܙܐ، ܟܠܢ ܩܢܛܪܢܚ ܠܢܝܫܐ ܐܨܠܝܐ. ܡܦܠܚܚ ܟܠ ܚܕ ܡܒܘܥܐ ܕܐܝܬܠܢ ܠܐܘܪܚܐ ܕܚܐܪܘܬܐ ܕܐܬܘܪ ܥܬܝܩܬܐ. ܢܝܫܝ ܐܘܐ ܝܠܗ، ܐܚܢܢ ܪܒܐ ܫܘܠܢ̈ܐ ܟܐ ܥܒܕܚ، ܪܒܐ ܨܦܝܝ. ܐܢܐ ܒܟܬܒܐ ܣܒܒ ܚܘܒܐ ܐܝܬܠܝ ܩܐ ܠܫܢܝ. ܐܚܬܘܢ ܡܪܚܘܛܐ ܝܬܘܢ ܚܕ ܚܘܪܙܐ ܕTV ܣܒܒ ܣܘܕܘܟܘܢ ܒܬܠܐ ܫܘܠܐ ܕܝܬܘܢ ܠܗ. ܐܝܢܐ ܐܚܢܢ ܐܝܟ ܦܪܨܘܦܐ ܩܕ ܡܫܬܐܣܐ ܝܘܚ ܐܗܐ ܐܘܡܬܐ ܕܠܐ ܐܬܪܐ، ܟܠ ܚܕ ܡܢܢ ܓܪܓ ܗܘܚ ܐܡܝܢܐܝܬ ܬܚܡܘܢܐ ܒܘܬ ܐܬܪܐ. ܢܝܫܝ ܐܗܐ ܝܠܗ ܩܕ ܢܝܫܐ ܐܨܠܝܐ ܗܘ ܝܠܗ ܩܬܢ. ܟܘܡܐ ܕܥܒܕܚ ܪܒܐ ܫܦܝܪܐ ܝܠܗ. ܐܝܢܐ ܢܝܫܐ ܐܨܠܝܐ ܥܝܢܢ ܠܐ ܡܨܚ ܫܩܠܚ ܠܗ ܡܢܗ. ܠܙܡ ܥܝܢܢ ܗܘܚ ܩܕܝܚܐ ܥܠ ܢܝܫܐ ܐܨܠܝܐ. ܐܘܢܝܐ ܝܠܗ ܐܝܟ ܬܢܚ، ܗܓܘܝܐ ܝܠܗ ܩܡܘ ܐܗܐ ܫܘܠܐ ܥܒܕܚ ܠܗ، ܩܡܘ ܓܡܥܚ ܠܐܘܕܠܐ. ܚܕ ܓܘܘܒ ܝܗܒܠ ܕܠܐ ܐܚܪܢܐ ܦܐܝܐ ܥܠ ܦܬܐ ܕܒܪܝܬܐ. ܦܝܬܐ ܝܥܢܝ wandering around، ܝܥܢܝ ܐܝܟ ܚܕ ܐܢܫܐ ܥܒܪܐ، ܐܢܫܐ ܗܘܐ ܒܚܕܪܐ ܠܐ ܒܚܕ ܢܝܫܐ. ܐܚܟܝ ܒܚܕܪܐ ܝܠܗ، ܬܠܝܩܐ ܝܠܗ، ܐܝܢܐ ܒܚܕܪܐ ܝܠܗ. ܐܝܐ ܒܠܫܢܐ ܕܝܢ ܝܠܗ ܦܐܝܐ. ܕܠܐ ܐܚܪܢܐ ܦܐܝܐ ܥܠ ܦܬܐ ܕܒܪܝܬܐ، ܐܝܟ ܚܕ ܩܕ ܗܘܐ ܬܘܠܩܐ ܠܝܪܬܘܬܐ. ܐܠܐ ܒܚܝܐ ܒܚܕ ܩܨܐ ܪܡܐ، ܟܕܝܐ ܒܐܬܪܗ ܘܒܩܛܥܬܗ ܠܫܘܫܛܐ. ܝܥܢܝ ܐܚܢܢ ܩܨܢ ܗܕܟܐ ܓܪܓ ܪܡܐ ܗܘܐ، ܓܘ ܨܠܡܐ ܕܝܢ، ܓܘ ܩܨܐ ܕܝܢ ܐܗܐ ܦܝܫܐ ܩܪܝܬܐ، ܐܚܢܢ ܗܘܚ recognize ܗܘܝܐ ܕܐܗܐ ܐܢܫܐ ܐܝܬ ܠܗ ܐܬܪܐ. ܐܗܐ ܐܢܫܐ ܐܝܬ ܠܗ ܚܕ ܩܛܥܬܐ، ܚܕ resolve، ܚܕ determination ܩܐ ܫܘܫܛܐ، ܩܐ ܡܢܬܝܬܐ ܘܠܩܕܡܐ ܚܫܬܐ. ܕܠܐ ܐܚܪܢܐ ܛܡܝܪܐ ܒܚܫܐ ܘܐܘܠܨܢܐ ܕܗܝܒܝ ܬܠܝܩܐ ܕܥܒܪ ܚܫܟܢܐ، ܐܠܐ ܒܪܘܚܐ، ܒܚܝܠܐ ܘܚܟܡܬܐ، ܙܪܒܘܢܐ ܘܦܫܛܐ ܠܕܥܬܝܕ ܒܗܪܢܐ. ܪܒܐ ܫܦܝܪܬܐ ܝܠܗ. ܐܢܐ ܒܚܫܒܢ ܐܕܝܐ ܕܟܬܘܪ ܒܘܬ ܡܫܘܚܬܐ ܗܘܡܙܡ ܠܢ ܘܩܪܝܐ ܠܘܟܘܢ، ܒܚܫܒܢ ܚܕ ܩܛܥܐ ܐܝܬܠܢ ܟܕ ܐܚܢܢ practice choir ܟܕ ܥܒܕܘ ܠܗ، ܗܠܒܬ ܐܗܐ practice ܝܠܗ. ܒܛܠܒܢ ܡܘܝܕܠܐ ܐܝܐ ܓܫܩܚ ܠܗ ܟܕ ܕܐܟܝ ܡܫܘܚܬܐ ܩܪܝܐ ܠܗ ܡܝܩܪܐ ܡܪܣܝܠ، ܙܡܪܬܐ ܕܫܡܥܚ ܠܗ ܡܘܝܕܠܐ. ܐܢ ܒܣܡܐ ܠܘܟܘܢ ܒܝܡܘܢ ܐܡܘܢ. ܡܘܚܒ̈ܝ، ܒܗܝܒܝ ܝܘܢ ܐܗܐ ܩܛܥܐ ܩܕ ܓܘܫܩ ܠܘܟܘܢ ܘܫܡܥ ܠܘܟܘܢ ܐܠܗ، ܗܘܝܬܘܢ ܡܘܚܒ̈ܐ. ܐܚܟܝ ܚܕ ܡܘܕܥܢܘܬܐ ܝܗܒܢ ܠܘܟܘܢ ܩܕ ܐܗܐ practice ܝܠܗ، ܠܐ ܝܠܗ ܐܨܠܝܬܐ ܩܕ 15 ܒJune ܒܬ ܫܡܥܝܬܘܢ ܠܗ. ܪܒܐ ܒܘܫ ܬܦܘܬ ܒܬ ܗܘܝ ܠܗ. ܟܘܢ ܚܕܪܝܐ ܐܝܬܠܢ ܐܚܢܢ ܪ̈ܒܝܐ ܩܕ ܟܘܢܓܝܬ̈ܐ ܕܐܢܝ ܙܡܪ̈ܐ ܩܠܐ ܐܝܟܐ ܥܠܘܠ ܠܬܚܬ ܝܢܐ، ܐܢܝ ܟܠܗ ܙܪܘܙܐ ܝܢܐ ܘܩܐ ܕܝܢ ܬܢܘܝܐ ܝܢܐ. ܐܝܢܐ ܐܝܟ ܕܐܡܝܪܝ، ܠܝܠܐ ܕ15 ܒJune، ܙܡܪܬܐ ܒܚܕ ܓܘܒܪܘܬܐ ܒܘܫ ܓܘܪܬܐ ܒܬ ܫܡܥܝܬܘܢ ܠܗ، ܘܒܬ ܦܝܫܐ ܡܘܚܙܝܬܐ ܩܬܘܟܘܢ، ܡܘܩܪܒܬܐ ܩܬܘܟܘܢ. ܡܝܩܪܐ ܡܪܣܝܠ، ܒܘܩܪܐ ܐܚܪܢܐ ܩܕ ܐܢܐ ܐܝܬܠܝ ܡܢܘܟܘܢ ܐܝܐ ܝܠܗ ܩܕ ܐܢܐ ܚܘܒ ܡܢ ܐܝܪܢ ܝܘܢ، ܡܫܘܚܝܬ̈ܐ ܕܩܕ ܓܘ ܐܝܪܢ ܝܗܘܐ ܐܝܬ ܗܘܐ ܠܗܘܢ ܟܝܘܠܐ. ܝܢ ܐܕܝܐ ܬܪܝ ܣܗܡܐ ܗܘܐ، ܝܢ ܐܪܒܥܐ ܣܗܡܐ ܗܘܐ، ܘܫܪܟܐ، ܝܢ ܣܗܡܐ ܩܕܡܝܐ ܡܢ ܣܗܡܐ ܕܬܪܝ ܐܝܬ ܗܘܐ ܠܗ ܚܕ ܟܝܘܠܐ، ܡܘܝܕܘ ܠܗ ܝܘܩܪܐ ܒܕܒܩܐ ܗܘܐ. ܐܝܬܐ ܐܕܝܐ ممكن ܝܠܗ ܚܕ ܡܘܕܥܢܘܬܐ ܝܗܒܬ ܠܢ ܒܘܬ ܟܝܘܠܐ ܕܐܗܐ ܡܫܘܚܬܐ ܩܕ ܟܬܝܒܐ ܝܘܬ؟ ܗܐ. ܐܗܐ ܡܫܘܚܬܐ ܐܝܟ ܟܪܝܐܝܬ ܡܘܕܟܪܝ ܡܝܩܪܐ ܐܕܘܪܕ، ܐܢܐ ܟܬܝܒܐ ܝܘܢ ܓܘ ܟܝܘܠܐ ܕܚܡܫܐ ܗܓܝܢ̈ܐ. ܝܥܢܝ ܟܠ ܓܪܓܘ ܝܠܗ ܚܡܫܐ ܗܓܝܢ̈ܐ. ܬܝܡܘܢ ܝܐ ܒܢܘܢ̈ܐ. ܬܝܡܘܢ ܝܐ ܒܢܬ̈ܐ. ܟܠ ܓܪܓܐ ܕܒܩܪܝܐ ܝܠܗ ܚܡܫܐ ܗܓܝܢ̈ܐ، ܝܢ syllables. ܩܡܘ ܚܡܫܐ؟ ܐܡܝܪܝ ܐܢܐ ܚܘܬܟܪܐ ܕܝܪܒܢ ܥܡ ܐܪܒܘܢܝ، ܐܝ ܟܬܝܒܐ ܠܝ. ܕܘܙܘܬܐ ܐܢܐ ܨܠܡܘܢܐ ܗܘܐ ܚܕ ܝܘܡܐ ܒܬ ܐܙܠܢ ܦܣܣܐ ܒܫܩܠܢ، ܩܕ ܡܨܢ ܡܫܘܚܬܝ ܒܕܗܝ music ܡܝܬܝܢ ܠܗ ܥܠ stage ܚܕ ܝܘܡܐ. ܐܝܢܐ ܗܕܟܐ ܗܘܐ ܠܗ ܩܕ ܐܚܘܢܢ ܡܘܚܒܐ، ܩܫܝܫܐ ܫܡܘܐܝܠ ܚܢܓܠܕܝ، ܝܥܢܝ ܡܘܪܝܙ ܚܕ music، compose ܥܒܕ ܠܗ ܕܐܗܐ music، ܩܐ ܚܫܒܬܐ ܕܝܝ ܒܘܫ ܓܢܒܪܬܐ، ܒܘܫ ܐܣܝܠܝܬܐ. ܒܣ ܟܝܘܠܐ ܕܐܢܐ ܡܘܦܠܚܘܢ ܟܝܘܠܐ ܕܚܡܫܐ ܗܓܝܢ̈ܐ ܝܠܗ، ܐܝܟ ܕܐܡܝܪܝ ܓܪܓܐ ܡܘܝܕܐ ܠܗ ܠܐ ܝܢܐ ܒܟܦܝܐ، ܝܢ rhyme ܠܐ ܝܢܐ ܥܒܕܐ. ܓܘ، ܐܝܬ ܠܗ ܬܠܬܐ ܥܘܢܝ̈ܐ، ܟܠ ܥܘܢܝܐ ܝܠܗ 16 ܓܪܓܐ. ܘܥܘܢܝܬܐ ܕܝܗ ܩܕ ܬܢܝܬܐ ܗܘܝܐ ܝܠܗ، ܐܝܐ ܙܐ ܝܠܗ 16 ܓܪܓܐ. ܥܘܢܝܐ ܐܚܪܝܐ، ܐܢܝ 16 ܓܪܓܐ ܠܐ ܝܢܐ discrete. ܐܝܢܐ ܐܫܬܐ، ܐܫܬܐ ܐܚܪ̈ܢܐ ܬܢܝܬܐ ܥܒܕܢܐ. ܐܝܐ ܙܐ ܡܢܕܪܫ ܗܘ ܦܨܠ ܩܕ ܐܢܐ ܩܡܬܐ ܟܬܝܒܐ ܝܘܢ ܗܘܐ، ܩܫܐ ܫܡܘܐܝܠ ܩܡ ܝܗܒܠ ܠܝ ܬܚܡܢܬܐ ܩܕ ܡܘܓܪ ܫܚܠܦܢܗ، ܩܕ ܒܘܫ ܫܦܝܪܬܐ ܠܚܡܐ ܩܐ music ܩܕ ܥܒܕܐ ܗܘܐ. ܟܠ ܩܕ ܝܗܘܐ ܐܬܐ ܠܗ ܠܐܟܐ ܦܠܛ ܠܗ. ܐܝܢܐ ܩܬܘ ܐܡܝܪܝ ܩܕ ܡܘܓܪ ܗܘܐ ܠܗ ܐܢܐ ܟܬܝܒܐ ܠܝ ܓܘ ܟܝܘܠܐ ܕܚܡܫܐ ܗܓܝܢ̈ܐ. ܐܝܢܐ ܡܢ ܒܬܪ ܟܬܝܒܐ ܝܘܢ، ܚܕ ܡܢܕܝ ܪܒܐ ܨܦܝܝ ܬܫܥܝܬܢܝܐ ܒܝܕܥܝܐ ܝܘܢ ܒܣ ܕܟܝܘܠܐ ܕܚܡܫܐ ܗܓܝܢ̈ܐ. ܐܝܢܐ ܠܐ ܝܗܘܐ ܓܘ ܬܚܡܢܬܝ ܐܝܡܢ ܕܐܗܐ ܒܟܬܒܐ ܝܘܢ. ܐܝܢܐ ܚܕ ܡܢܕܝ ܐܚܪܢܐ ܣܦܪ ܬܦܩ ܠܝ ܒܝܗ. ܐܝܬܠܢ ܚܕ ܡܫܘܚܬܐ ܒܫܡܐ ܕܢܝܢܘܐ ܫܗܝܬܐ. ܫܗܝܬܐ ܝܥܢܝ ܣܦܝܩܬܐ، ܒܛܠܬܐ. ܐܢܫ̈ܐ ܩܕ ܪܘܦܘܢ ܚܝܫܢܐ ܦܝܫܬܐ ܝܠܗ ܣܦܝܩܬܐ، ܒܛܠܬܐ. ܐܗܐ ܡܫܘܚܬܐ ܕܢܝܢܘܐ ܫܗܝܬܐ ܝܠܗ ܒܝܕ ܡܢܚܐ ܪܒܝ ܦܘܠܘܣ ܚܘܦܪܝ. ܩܕ ܐܡܪܐ ܬܠܝܚܐ ܝܢܐ ܓܘ ܕܢܢ̈ܐ ܕܢܝܢܘܐ ܡܕܝܢܬܐ، ܢܝܢܘܐ ܫܛܪܢܬܐ ܟܫܝܪܬܐ ܚܕܝܬܐ، ܘܫܪܟܐ ܘܫܪܟܐ. ܐܝܡܢ ܒܫܩܠܐ ܝܘܚ ܚܕ ܒܝܬܐ ܕܗܝ ܡܫܘܚܬܐ، ܝܠܗ 21 ܗܓܝܢ̈ܐ. ܐܢܐ ܚܙܐ ܠܝ ܐܪܒܥܐ ܓܪ̈ܓܐ ܕܡܫܘܚܬܐ ܕܝܝ، ܩܕ ܗܘܝܢܐ 20 ܗܓܝܢ̈ܐ، ܪܒܐ ܫܦܝܪܐ ܒܠܚܡܐ ܝܠܗ ܓܘ ܕܐܢܝ 21. ܥܕܢܐ ܙܡܪܬܐ ܐܚܬܘܢ ܙܡܪܬܘܢ، ܟܐ ܗܘܐ ܚܕ ܩܠܐ ܚܕܟܡܐ ܡܪܝܘܚܐ ܘܚܕܟܡܐ ܒܘܫ ܒܩܕܡܐ. ܪܒܐ ܫܦܝܪܬܐ ܒܠܚܡܐ ܗܘܐ ܡܢ ܕܗܝ ܡܫܘܚܬܐ. ܐܝܢܐ ܬܫܥܝܬܢܐܝܬ، ܒܥܝܢ ܡܕܥܢܘܟܘܢ، ܟܝܘܠܐ ܕܚܡܫܐ ܗܓܝܢ̈ܐ ܓܘ ܠܫܢܐ ܕܝܢ ܪܒܐ ܥܬܝܩܐ ܝܠܗ. ܘܒܪܚܫܐ ܝܠܗ ܥܠ ܕܪܐ ܕܐܪܒܥܐ، ܡܪܝ ܐܦܪܝܡ ܪܒܐ، ܝܢ ܡܪܝ ܐܦܪܝܡ ܡܠܦܢܐ، ܩܕ ܝܗܘܐ ܡܫܬܐܣܢܐ ܕܡܕܪܫܬܐ ܕܢܨܝܒܝܣ، ܘܝܗܘܐ ܚܕ ܫܡܫܐ ܕܥܕܬܐ ܥܬܝܩܬܐ، ܩܕ ܦܝܫܠܗ ܒܪܝܐ ܒܫܢܬܐ ܕ306 ܡܪܢܝܬܐ، ܘܡܝܬܠܗ ܫܢܬܐ ܕ373 ܡܪܢܝܬܐ. ܗܘ ܐܗܐ ܟܝܘܠܐ ܕܚܡܫܐ ܗܓܝܢ̈ܐ ܡܘܦܠܚܐ ܝܠܗ ܓܘ ܪܒܐ ܡܢ ܨܠܘܬܗ ܘܟܪܘܙܘܬܗ، ܩܕ ܐܝܟ ܡܫܘܚܬܐ ܬܘܢܝܐ ܝܠܗ. ܚܕ ܪܡܙܐ ܐܝܬܢ ܓܘ ܕܐܗܐ ܟܝܘܠܐ، ܩܕ ܡܢ ܠܒܐ ܠܝܦܬܗ ܪܒܐ ܗܣܢܝܐ ܝܠܗ. ܐܢ ܬܟܪܝܬܘܢ ܟܡܐ ܥܕܢܐ ܡܢ ܩܕܡ ܐܕܝܐ، ܗܘܡܙܡ ܠܢ ܥܠ ܕܐܗܐ ܚܘܪܙܐ، ܒܣ ܚܕ ܡܫܘܚܬܐ ܒܫܡܐ ܕܡܡ ܫܠܘ ܘܩܢܒܪ، ܒܝܕ ܪܒܝ ܕܝܘܝܕ ܐܠܝܢ. ܐܝܐ ܡܫܘܚܬܐ ܙܐ ܓܘ ܕܐܗܐ ܟܝܘܠܐ، ܐܢ ܥܠ ܒܠܘܟܘܢ ܗܘܝܐ ܝܢܐ ܡܘܕܟܪܝ، ܓܘ Germany، ܓܘ ܫܢܬܐ 1962، ܩܕ ܚܕ research ܥܒܝܕ ܗܘܐ ܠܗ ܕܐܝܐ ܡܫܘܚܬܐ، ܬܡܐ ܟܬܝܒܐ ܩܕ ܐܗܐ ܟܝܘܠܐ، ܗܘ ܟܝܘܠܐ ܩܕ ܡܪܝ ܐܦܪܝܡ ܪܒܐ ܡܘܦܠܚܐ ܝܠܗ، ܘܠܝܦܬܐ ܕܡܘܫܚܬܐ ܡܢ ܠܒܐ ܒܘܫ ܗܣܢܝܐ ܥܒܕܐ ܝܠܗ. ܐܘܐ ܝܠܗ ܗܘ ܪܡܙܐ ܩܕ ܓܘܗ ܛܫܝܐ ܝܠܗ. ܒܣ ܐܝܒܗ ܩܕ ܐܢ ܒܥܝܢ ܪܒܐ، ܝܥܢܝ ܩܕܝܡܝܐ ܬܢܢ، ܡܫܘܚܬܐ ܕܝܝ ܓܘ ܟܝܘܠܐ ܕܚܡܫܐ ܗܓܝܢ̈ܐ ܝܠܗ، ܘܠܐ ܝܠܗ ܒܪܬܡܐ، ܓܪܓ ܡܘܕܠܐ ܠܐ ܝܢܐ ܒܪܬܡܐ. ܗܘܝܬ ܪܒܐ ܒܣܝܡܐ ܡܝܩܪܐ ܡܪܣܝܠ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܟܕ ܗܡܙܘܡܚ ܗܘܐ ܒܘܬ ܡܢܚܐ ܡܪܝ ܡܘ ܝܗܘܐ ܫܡܗ؟ ܡܪܝ ܐܦܪܝܡ. ܡܪܝ ܐܦܪܝܡ. ܣܘܪܝܝܐ ܝܐ ܡܪܝ ܐܦܪܝܡ ܪܒܐ. ܚܕ ܙܡܪܬܐ ܐܝܬܠܢ، choir ܒܬ ܙܡܪܐ ܠܗ ܩܬܘܟܘܢ، ܫܡܗ ܝܠܗ ܡܪܝ ܒܢܝܡܝܢ. ܐܗܐ ܙܡܪܬܐ ܕܐ ܪܒܐ ܫܦܝܪܬܐ ܝܠܗ، ܗܓܬ ܦܫܡܬܐ ܝܠܗ ܐܢܐ ܠܝܬ ܠܝ ܝܥܢܝ ܘܪܩܐ ܕܟܕ ܬܢܢܘܟܘܢ ܡܢܝ ܬܘܢܝܐ ܝܠܗ، ܡܫܘܚܬܗ ܡܢܝ ܬܘܢܝܐ ܝܠܗ، ܡܘܙܝܩܐ ܡܢܝ ܡܘܠܚܡܐ ܝܠܗ. ܐܝܢܐ ܪܒܐ ܫܦܝܪܬܐ ܝܠܗ، ܒܣܡܐ ܠܘܟܘܢ، ܡܘܕܝ ܝܠܗ ܡܫܡܝܚ ܐܠܗ، ܐܗܐ ܕܡܢܕܪܫ practice ܝܠܗ ܗܐ، ܠܐ ܝܠܗ ܗܝ ܐܨܠܝܬܐ ܕܟܕ ܝܘܡܐ ܕ15 ܒܓܘܢ ܒܬ ܦܝܫܐ ܡܘܩܪܒܬܐ ܩܬܘܟܘܢ. ܟܢ ܡܘܚܒ̈ܐ، ܒܗܝܒܝ ܝܘܢ ܩܛܥܐ ܙܡܪܬܐ ܕܡܪܝ ܒܢܝܡܝܢ ܩܕ ܫܡܝܥܐ ܠܘܟܘܢ ܗܘܝܬܘܢ ܡܘܚܒ̈ܐ. ܡܢܕܪܫ ܐܝܟ ܬܘܢܝ ܠܝ ܐܗܐ practice ܝܠܗ، ܠܐ ܝܥܢܝ final، ܩܕ ܝܘܡܐ ܕ15 ܒJune ܒܬ ܦܝܫܐ ܡܘܩܪܒܬܐ ܩܬܘܟܘܢ. ܚܕ ܡܢܕܝ ܐܚܪܢܐ ܩܕ ܐܝܬܢ ܒܥܝܢ ܗܘܐ ܐܢܐ ܡܢ ܡܝܩܪܐ ܡܪܣܠ ܗܡܙܡܢ ܗܘܐ، ܐܝܐ ܝܠܗ ܩܕ ܐܝܓܗ ممكن ܝܠܗ ܐܢܝ ܥܘܢܝܬ̈ܐ ܐܚܪ̈ܢܐ ܕܡܫܘܚܬܐ ܕܢܝܢܘܐ ܚܕܬܐ ܩܪܝܬܘܢ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܝܕܥܝ ܪܚܫܐ ܕܐܢܝ ܚܒܪ̈ܐ ܡܘܕܝ ܝܠܗ ܘܕܐܟܝ ܝܠܗ. ܐܝܓܗ ܒܬ ܐܙܠܚ ܠܕܗܘ ܣܗܡܐ ܐܚܪܢܐ. ܐܢ ܒܣܡܐ ܠܘܟ ܦܩܘܕ. ܒܣܝܡܐ ܐܕܘܪܕ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܒܬ ܩܪܢ ܥܘܢܝܬܐ ܬܪܝܢܬܐ ܕܐܗܐ ܡܫܘܚܬܐ ܩܬܘܟܘܢ. ܒܝܬ ܢܗܪܝܢ ܚܕܬܐ ܒܣܦܪܐ ܒܢܘܢ̈ܗ، ܒܣܦܪܐ ܒܢܬ̈ܗ، ܕܫܒܩܝ ܠܦܘܪܫܢ̈ܐ ܕܝܢܐ ܡܘܪܚܩܢ ܡܢ ܢܝܫܐ ܐܨܠܝܐ، ܝܢ ܙܐ ܡܘܪܚܩܢ ܚܕ ܡܢ ܗܘ ܐܚܪܢܐ. ܗܘܐ ܠܢ ܐܬܪܐ ܚܐܪܐ ܩܐ ܓܢܢ، ܕܐܝܟܐ ܕܓܘ ܬܒܝܠ ܗܘܚ ܒܥܡܪܐ، ܝܕܥܚ ܟܐ ܡܨܚ ܝܕܥܚ ܕܟܐ ܡܨܚ ܕܝܪܐ ܠܒܝܬ ܓܘܣܐ ܚܦܩܐ ܚܘܒܢܐ ܕܒܝܬ ܢܗܪܝܢ ܝܡܐ. ܠܐܟܐ ܡܢܕܪܫ ܥܘܢܝܐ ܐܝܬܠܢ ܩܕ ܬܠܚܝ ܝܢܐ ܒܗܝܐ ܥܠ ܦܬܐ ܕܒܪܝܬܐ. ܘܥܘܢܝܬܐ ܐܚܪܝܬܐ ܝܢ ܥܘܢܝܬܐ ܬܠܝܬܝܬܐ ܝܠܗ ܚܕ ܗܝܒܝ ܓܫܩܬܐ ܓܘ ܕܥܬܝܕ. ܒܘܫ ܙܘܕܐ ܚܕ ܣܒܪܐ، ܚܕ ܗܝܒܝ ܪܒܐ ܚܝܠܢܬܐ ܝܠܗ. ܩܘܡܐ ܕܚܕ ܝܘܡܐ ܐܬܐ ܒܓܠܕܘܬܐ ܕܓܘ ܕܒܝܬ ܢܗܪܝܢ ܡܢ ܟܠ ܚܕܐ ܦܢܝܬܐ، ܓܡܝܥ ܠܥܘܕܠܐ ܗܘܚ ܡܙܝܘܚܐ ܠܡܘܠܕܐ ܚܕܬܐ ܕܒܝܬ ܢܗܪܝܢ ܐܬܪܢ. ܬܝܡܘܢ ܝܐ ܒܢܘܢ̈ܐ، ܬܝܡܘܢ ܝܐ ܒܢܬ̈ܐ ܕܗܝ ܐܬܘܪ ܪܒܬܐ، ܓܡܥܚ ܠܥܘܕܠܐ، ܐܚܟܝ ܠܚܕ ܢܝܫܐ ܕܡܢܕܪܫ ܡܩܡܚ ܐܬܪܐ ܚܒܝܒܐ ܕܐܢ ܐܒܗ̈ܬܢ. ܗܘܝܬ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܒܚܙܝܐ ܝܬܘܢ ܩܕ ܟܡܐ ܫܦܝܪܬܐ ܡܫܘܚܬܐ ܝܠܗ، ܘܗܪ ܒܗܝ ܥܕܢܐ ܐܢܐ ܒܥܝܢ ܡܕܥܢ ܩܐ ܡܝܩܪܐ ܡܪܣܠ ܩܕ ܟܘ ܬܢܘܝܐ ܗܝ ܨܠܡܬ ܩܕ ܐܝܬ ܗܘܐ ܠܘܟ، ܩܕ ܒܚܕ ܐܘܪܟܣܬܪܐ ܦܝܫܐ ܙܡܝܪܬܐ، ܐܗܐ ܙܡܪܬܐ ܗܪ ܗܕܐ ܗܘܝܐ ܝܠܗ، ܟܘܢ ܐܚܢܢ ܚܕ ܐܘܪܟܣܬܪܐ ܣܡܦܘܢܝܟ ܐܝܬܠܢ 50 ܓܢܝܐ ܝܠܗ، ܘܗܪ ܒܗܝ ܥܕܢܐ ܐܝܬܠܢ ܚܕ choir ܩܕ ܩܘܪܒܐ ܠ60 ܓܢܝܐ ܝܠܗ، ܘܚܕ ܫܘܠܐ ܪܒܐ ܫܦܝܪܐ ܦܝܫܐ ܝܠܗ ܡܘܬܝܐ ܥܠ ܐܝܬܘܬܐ. ܩܕ ܐܢܐ ܗܝܡܢܘܬܐ ܐܝܬܠܝ ܗܘ ܨܠܡܬ ܩܕ ܐܝܬ ܗܘܐ ܠܘܟ ܒܬ ܚܙܝܬ، ܗܝܒܝ ܝܘܢ ܡܨܝܬ ܚܙܝܬ. ܟܘܢ ܐܢܐ ܬܢܢ ܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܐܢܝ ܓܘܢܩ̈ܐ ܚܡܬ̈ܐ ܕܐܘܡܬܐ ܕܝܢ، ܒܚܘܒܐ ܐܢܝ ܚܡܫܐ ܝܪ̈ܚܐ ܝܠܗ practice ܥܒܕܐ ܝܢܐ، ܘܗܠܐ ܐܝܬܠܢ ܚܕ ܬܪܝ ܫܒ̈ܐ ܐܚܪ̈ܢܐ ܕܐ، ܝܢ ܬܠܬܐ ܫܒ̈ܐ ܐܚܪ̈ܢܐ ܕܐ، ܩܕ practice ܒܬ ܥܒܕܝ، ܘܒܬ ܡܡܛܝ ܠܗ ܥܠ ܚܕ ܕܪܓܐ ܪܒܐ ܨܦܝܝ، ܩܕ ܐܚܬܘܢ ܐܝ ܥܕܢܐ ܐܬܐ ܠܘܟܘܢ ܬܢܝܬܘܢ ܟܒܘ ܐܘܡܬܐ، ܟܒܘ ܓܘܢܩ̈ܐ ܚܡܬ̈ܐ. ܡܝܩܪܐ ܡܪܣܠ، ܡܘܕܝ ܠܢ ܚܙܚܢ، ܗܠ ܐܟܐ ܟܠ ܫܢܬܐ ܐܢܬ ܗܘܝܘܟ ܠܗ ܚܕ ܡܢܕܝ ܗܘܝܬ ܥܒܕܐ، ܚܕ ܨܠܡܐ ܗܘܝܘܟ ܠܗ، ܚܕ ܡܢܕܝ، ܚܕ ܡܫܘܚܬܐ ܟܬܝܒܬ، ܝܢ ܚܕ ܟܬܒܐ ܟܬܝܒܬ. ܬܢܝ ܠܢ ܚܙܚ ܐܕܝܐ ܥܠ ܡܘ ܦܘܠܚܢܐ ܝܘܬ، ܡܘܕܝ ܝܠܗ، ܬܢܚ ܩܕ ܕܥܬܝܕ، ܩܕ ܓܫܘܩܬ، ܩܕ ܒܥܝܬ ܫܒܩܬ ܕܟܪܐ ܩܐ ܒܢܝ̈ ܐܘܡܬܘܟ. ܕܘܙܘܬܐ، ܐܗܐ ܫܢܬܐ ܚܕ ܡܢܕܝ ܚܕܬܐ ܠܝܬ ܠܝ، ܐܝܢܐ ܚܕ project ܐܢܐ ܫܘܪܝܢ ܐܢܝ ܚܕ ܬܪܝ ܫܢ̈ܐ ܝܠܗ، ܐܝܢܐ ܡܣܒܒ ܝܘܢ ܪܒܐ ܒܠܝܓܐ، ܠܐ ܝܘܢ ܡܨܝܐ ܪܒܐ ܥܕܢܐ ܡܬܢ ܥܠܘܗ ܦܪܩܢ، ܗܪ ܕܘܠܗ ܒܪܝܚܐ. ܐܝܢܐ ܒܣ ܒܗܡܙܡܢ ܠܐܟܐ، ܣܒܒ ܚܕܟܐ ܒܣ ܗܡܙܡܚ، ܐܕܝܘܡ ܡܨܚ ܒܘܫ ܙܘܕܐ ܒܣܘ ܗܡܙܡܚ. ܣܒܒ ܐܝܬܠܢ ܦܠܛܐ ܩܕ ܡܚܙܚ ܠܗ، ܐܢܐ ܓܢܝ ܕܘܡ ܒܚܙܝܐ ܝܘܢ ܢܝܚܐ ܢܝܚܐ. ܐܗܐ project ܝܠܗ ܦܠܛܬܐ ܓܗܐ ܬܪܝܢܬܐ ܕܗܘܡܣܐ ܕܓܠܓܡܫ ܒܠܫܢܐ ܕܓܢܢ، ܩܕ ܡܢܚܐ ܪܒܝ ܐܕܝ ܐܠܚܣ ܬܘܪܓܡܗ ܠܗ ܥܠ ܠܫܢܐ ܕܝܢ ܓܘ 1950، ܒܠܟܐ 1951، 52، early 50s. ܐܗܐ ܟܬܒܐ ܡܢ ܒܬܪ ܪܒܝ ܐܕܝ ܡܘܢܝܚ ܠܗ ܫܢܬܐ 1959 ܓܘ ܬܗܪܢ، ܐܚܘܢܗ ܡܢܚܐ ܓܢ ܐܠܚܣ ܓܘ ܫܢܬܐ ܕ1965 ܐܗܐ ܟܬܒܐ ܒܘܣܡܢ ܠܗ. ܘܐܢܐ ܒܥܝܢ ܠܐܟܐ ܡܘܕܢ ܩܐ ܟܠ ܒܢܝ̈ ܐܘܡܬܢ، ܐܚܢܢ ܟܠܢ ܕܝܢܢ̈ܐ ܝܘܚ ܩܐ، ܕܘܙ ܠܗ ܪܒܝ ܐܕܝ ܐܠܚܣ ܩܕ ܐܗܐ ܟܬܒ ܠܗ ܓܘ ܚܕ دفتر. ܐܝܢܐ ܕܘܙܘܬܐ ܕܝܢܢ̈ܐ ܝܘܚ ܩܐ ܡܢܚܐ ܓܢ ܐܠܚܣ ܩܕ ܐܗܐ ܒܘܣܡܢ ܠܗ ܘܠܐ ܫܒܝܩ ܠܗ ܬܠܩ ܗܘܐ. ܥܠܬܐ ܕܐܗܐ ܚܒܪܐ ܬܢܘܝܐ ܝܘܢ ܐܠܗ ܩܕ ܚܪܬܐ ܐܚܢܢ ܒܝܠܦܐ ܝܘܚ ܩܕ ܡܢܚܐ ܪܒܝ ܐܕܝ ܐܠܚܣ Odyssey ܕܗܘܡܪ ܙܐ ܒܠܫܢܐ ܕܝܢ ܬܘܪܓܡܗ ܗܘܐ. ܐܝܢܐ ܡܣܒܒ ܠܐ ܝܠܗ ܦܠܝܛܐ ܬܘܠܩܗ ܝܘܚ. ܘܒܬ ܐܙܠܚ ܒܘܫ ܙܘܕܐ ܠܩܕܡܐ، ܘܟܬܒܐ ܬܢ ܟܠܝܠܐ ܘܕܡܢܐ ܩܕ ܝܠܗ ܟܬܒܐ ܐܨܠܝܐ ܝܠܗ ܟܬܒܐ ܕܗܢܕܘܝܐ، ܝܠܗ ܪܒܐ ܚܟܝܬ̈ܐ ܒܘܬ ܚܝܘܬ̈ܐ، ܚܝܘܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܘܢ ܙܐ ܪܒܝ ܐܕܝ ܐܠܚܣ ܒܠܫܢܐ ܕܝܢ ܟܬܝܒܐ ܗܘܐ، ܐܘܢ ܙܐ ܬܘܠܩܗ ܝܘܚ. ܒܣ ܚܙܝܡܘܢ ܐܢܢܩܝܘܬܐ ܕܫܘܠܐ ܕܡܢܚܐ ܓܢ ܐܠܚܣ ܐܗܐ ܗܘܐ ܩܕ 9 ܫܢ̈ܐ ܡܢ ܒܬܪ، ܡܚ ܦܚܠܬܐ، 6 ܫܢ̈ܐ ܡܢ ܒܬܪ ܫܘܢܝܐ ܕܐܚܘܢܗ ܐܗܐ ܟܬܒܐ ܦܘܠܛ ܠܗ. ܐܝܢܐ ܐܝܡܢ ܕܐܗܐ ܟܬܒܐ ܓܘ ܬܗܪܢ ܦܠܝܛ ܠܗ، ܐܢ ܒܢܝ̈ ܐܘܡܬܐ ܕܩܕ ܐܝܬܠܢ ܡܨܝ ܓܫܩܝ ܠܗ، ܒܚܕ ܩܫܝܘܬܐ، ܒܚܕ ܥܣܩܘܬܐ ܐܗܐ ܟܬܒܐ ܦܠܝܛ ܠܗ. ܚܕ ܟܬܒܐ ܪܒܐ ܡܪܝܩܐ ܠܐ ܝܠܗ، ܓܘܗ ܐܝܬܢ ܪܒܐ ܚܠܛ̈ܐ، ܪܒܐ inconsistencies، ܘpress، ܐܬܘܬ̈ܗ ܠܐ ܝܢܐ ܒܚܕ ܐܝܟ ܕܐܡܪܚ quality ܨܦܝܝ. ܐܢܐ ܡܚܘܒܝ ܚܡܝܡܐ ܪܒܝ ܐܕܝ ܐܠܚܣ، ܬܘܚܡܢܝ ܐܗܐ ܟܬܒܐ ܓܗܐ ܬܪܝ، ܡܘܪܢ ܠܗ ܓܘ computer ܘܕܟܢ ܠܗ، ܒܚܕ ܦܨܠܐ ܫܦܝܪܐ ܡܩܪܒܢ ܠܗ ܩܐ ܒܢܝ̈ ܐܘܡܬܢ ܥܠ ܐܝܩܪܐ ܕܟܫܝܪܐ ܕܣܦܪܝܘܬܢ ܡܢܚܐ ܪܒܝ ܐܕܝ ܐܠܚܣ. ܣܒܒ ܐܢܐ ܒܥܝܢ ܡܘܕܢ ܩܡ ܟܠܗ، ܗܘ ܚܘܒܐ ܕܐܢܐ ܠܠܫܢܢ ܐܝܬܠܝ، ܕܝܢܢܐ ܝܘܢ ܩܐ ܪܒܝ ܐܕܝ ܐܠܚܣ. ܠܐ ܝܘܢ ܬܦܝܩܐ ܒܝܗ، ܒܠܟܐ ܕܐܢܐ ܚܕ ܝܠܐ ܙܥܘܪܐ ܪܒܐ ܓܝܠ ܝܘܢ ܐܝܡܢ ܕܫܘܢܝܐ ܝܠܗ. ܐܝܢܐ ܬܪܝ ܡܢ ܟܬܝܒܝܬ̈ܗ ܚܕ ܟܪ، ܚܕ ܡܥܒܕܢܘܬܐ ܪܒܐ ܓܘܪܬܐ ܥܠܝ ܡܘܬܒܐ ܝܢܐ، ܘܚܕ ܚܘܒܐ ܓܘܪܐ ܒܪܝܐ ܝܢܐ ܒܝܠ ܕܝܝ ܘܒܝܠ ܠܫܢܝ. ܐܝܬܪ، ܕܐܢܝ ܒܥܝܢ ܦܪܥܢ ܠܗ ܩܐ ܟܫܝܪܐ ܕܣܦܪܝܘܬܢ ܡܢܚܐ ܪܒܝ ܐܕܝ ܐܠܚܣ ܩܕ ܐܗܐ ܫܘܠܐ ܥܒܕܢ. ܐܕܝܐ ܐܝܟܐ ܡܛܝܢ ܐܢܐ، ܐܢܐ ܦܘܪܩܘܢ ܡܢ ܡܥܒܘܪܐ ܓܘ computer ܘܒܘܣܡܢ ܠܗܘܢ ܥܠ ܘܪܩܐ، ܘܐܕܝܐ proofread ܥܒܕܢ ܩܐ ܓܢܝ. ܘܒܬܪ ܚܠܛܝ ܕܒܝܩܐ ܠܝ ܒܬ ܐܙܠܢ ܕܪܣܢ ܠܗܘܢ ܚܠܛܝ، ܓܗܐ ܬܪܝ print ܥܒܕܢ ܠܗ، ܒܨܘܪܬܐ ܬܪܝ ܓܗ̈ܐ ܒܥܝܢ proofread ܥܒܕܢ ܠܗ ܡܢ ܩܕܡ ܦܠܛܢ ܠܗ. ܘܒܕܗܘ ܫܟܠ ܩܕ ܒܬ ܦܠܛ ܐܠܗ ܩܕ ܚܕ copy ܕܐܗܐ PDF ܒܬ ܗܘܐ ܓܘ ܚܕ website ܐܢܐ ܒܡܬܢ ܠܗ، ܒܢܝ̈ ܐܘܡܬܢ ܐܝܟܐ ܕܕܘܢܝܐ ܒܥܝ ܡܨܝ ܐܗܐ ܠܦ ܦܘܪܥܢܐ print ܥܒܕܝ ܠܗ، ܩܪܝ ܠܗ، ܡܩܪܝ ܠܗ، ܝܠܦܝ ܠܗ ܘܡܠܦܝ ܠܗ. ܐܝܢܐ ܩܕ ܐܢ ܒܥܝܐ ܝܢܐ ܩܕ ܚܕ hard copy ܙܐ ܗܘܝ ܠܗܘܢ، ܚܕ ܕܘܟܐ ܒܝܕܥܝܐ ܝܘܢ ܩܕ ܒܚܕ ܛܝܡܐ ܪܒܐ ܙܥܘܪܐ covers ܒܬ ܥܒܕܚ ܩܬܗ، ܚܕ ܫܦܝܪܐ ܟܬܒܐ ܒܬ ܗܘܐ، ܡܨܝ ܙܒܢܝ ܠܗ، ܠܐ ܒܚܕ ܩܢܝܬܐ، ܐܚܟܝ ܦܪܥܝ manufacturing cost. ܩܐ ܒܘܣܡܢܬܗ. ܩܐ ܒܘܣܡܢܬܗ ܐܚܪܢܐ ܟܘܡܐ ܕܚܪܓܐ ܕ print house ܝܠܗ. ܐܝ project ܝܠܗ ܡܘܬܒܢ، ܐܝܬܠܝ ܗܝܒܝ ܓܘ ܦܪܩܬܐ ܕܐܗܐ ܫܢܬܐ 2013، ܡܨܢ ܬܢܢ ܩܕ ܕܘܠܗ ܐܗܐ ܝܠܗ ܟܬܒܐ ܗܕܟܐ ܡܒܝܘܢ ܠܗ. ܘܓܘ ܕܗܝ website ܪܚ post ܥܒܝܕܗ. ܢܝܫܝ ܐܘܠ. ܪܒܐ ܨܦܝܝ، ܐܚܟܝ ܐܢܐ ܗܝܒܝ ܐܝܬܠܝ ܩܕ ܓܘܢܩ̈ܐ ܚܡܬܐ ܕܝܢ ܩܪܝ ܠܗ ܠܫܢܐ، ܝܠܦܝ ܠܗ ܠܫܢܐ ܩܕ ܡܨܝ ܩܪܝ ܠܗܘܢ ܐܢܝ ܟܬܒ̈ܐ ܘܐܢܝ ܗܘܡܣܐ ܬܢܚܢ ܝܢ ܗܩܝܬܐ. ܓܘ ܕܐܗܐ ܐܬܪܐ ܐܚܢܢ ܟܬܘܢܘܬܐ ܐܝܬܠܢ ܩܕ ܚܡܝܬܐ ܕܠܫܢܐ ܚܕ ܡܢܕܝ ܪܒܐ ܟܬܘܢ ܝܠܗ. ܘܡܘܓܘܪ ܟܗܘܐ ܐܗܐ ܚܘܒܐ ܒܪܝܐ ܓܘ ܓܘܢܩܢ ܚܡܬܢ، ܐܢܐ ܗܡܢ ܠܐ ܝܘܢ ܒܝܕܥܝܐ. ܐܝܢܐ ܒܝܕܥܝܐ ܝܘܢ ܐܝܬܠܢ ܓܘܢܩ̈ܐ ܚܡܬ̈ܐ، ܚܕ ܫܒܬܐ ܕܥܒܪ، ܚܕ ܬܪܝ ܫܒܥܐ ܡܢ ܩܕܡ ܐܕܝܐ، ܚܕ report ܝܠܗ ܡܢ ܬܝܒܪܢܐ ܕܣܝܥܬܐ ܕܥܘܕܪܢܐ ܓܘ ܥܝܪܩ، ܡܝܩܪܐ ܣܪܓܘܢ ܙܟܪܝܐ، ܩܕ ܡܘܕܘܝܐ ܝܠܗ ܐܚܢܢ ܐܝܬܠܢ ܒܘܫ ܙܘܕܐ ܡܢ 9000 ܐܣܟܘܠܝ̈ܐ. ܩܕ ܐܢܝ ܐܣܟܘܠܝ̈ܐ ܗܡ ܠܫܢܐ ܕܣܘܪܝܝܐ ܒܩܪܝܐ ܝܢܐ، ܗܡ ܠܫܢܐ ܕܥܪܒܝܐ ܒܩܪܝܐ ܝܢܐ، ܠܐ ܡܘܕܝ ܠܫܢܐ ܟܘܪܕܝܐ ܕܐ ܒܩܪܝܐ ܝܢܐ ܝܢ ܠܐ، ܐܝܢܐ ܠܫܢܐ ܕEnglish ܒܩܪܝܐ ܝܢܐ، ܘܐܢܝ ܐܢܐ ܗܝܡܢܘܬܐ ܐܝܬܠܝ ܩܕ ܐܝܬܘܬܐ ܕܝܢ ܒܬ ܚܡܝ ܠܗ. ܐܝܬܐ ܐܢܝ ܕܐ ܒܬ ܗܘܝ ܐܢܝ ܐܢܫ̈ܐ ܕܩܕ ܒܘܫ ܙܘܕܐ ܐܢܝ ܟܬܒ̈ܐ ܒܬ ܡܦܠܚܝ ܠܗܘܢ. ܒܗܝܒܝ ܝܘܢ ܠܐܟܐ ܓܘ ܐܡܪܝܟܐ ܕܐ ܡܨܚܢ ܐܗܐ ܡܢܕܝ ܥܒܕܚ ܠܗ ܘܠܒܠܚ ܠܗ ܩܕܡܝܐ. ܐܢܐ ܚܕ ܓܗܐ ܐܚܪܬܐ ܒܥܝܢ ܬܢܝܬܐ ܥܒܕܝܢ ܚܕܟܡܐ ܡܢܕܝܢ̈ܐ ܐܝܬܠܝ ܡܢܘܟܘܢ ܓܫܩܢ̈ܐ ܡܘܚܒ̈ܐ، ܡܢ ܩܕܡ ܕܚܘܪܙܢ ܡܘܓܘܪ ܟܬܢܝ ܕܘܪܚ ܠܗ. ܡܢܕܝ ܩܕܡܝܐ ܐܝܐ ܝܠܗ ܩܕ ܓܫܩܢ̈ܐ ܡܘܚܒ̈ܐ ܐܝܟ ܒܝܕܥܝܐ ܝܬܘܢ، ܐܚܢܢ ܟܠ ܫܢܬܐ ܩܐ ܕܐܗܐ Mesopotamia Night ܟܐ ܗܘܐ ܠܢ ܚܕ ܟܬܒܘܢܐ، ܩܕ ܓܘ ܕܐܗܐ ܐܢܝ ܦܪ̈ܨܘܦܐ ܕܩܕ ܐܝܬܠܗܘܢ business، ܦܬܘܬ̈ܐ ܘܫܘܦܟ ܙܒܢܝ، ܘbusiness ܟܐ ܡܕܥܝ ܠܗ ܩܐ ܒܢܝ̈ ܐܘܡܬܢ ܚܝܢ̈ܐ ܕܠܐܟܐ ܓܘ San Jose، ܝܐ ܒܢܝ̈ ܐܘܡܬܢ ܚܝܢ̈ܐ ܡܢ ܡܕܝܢܬ̈ܐ ܐܚܪ̈ܢܐ ܩܕ ܕܐܬܝ ܘܒܫܪܟܝ ܥܡܢ ܓܘ 15 ܒJuly. ܐܝܬܐ ܐܢܝ ܦܪ̈ܨܘܦܐ ܕܩܕ ܡܚܘܒܐ ܝܢܐ ܐܝܬܠܗܘܢ ܚܕ business ܩܕ ܒܥܝ ܓܘ ܕܗܘ ܟܬܒܘܢܐ ܡܬܝ ܠܗ، ܟܐ ܡܨܝ ܐܙܠܝ ܥܠ website ܕ mesopotamian-night.org. ܬܡܐ ܡܢܕܝ، form ܕܩܕ advertisement ܝܠܗ، ܐܝܢ ܚܙܝ ܠܗ ܘܡܠܝ ܠܗ ܘܡܘܕܥܝ ܠܢ ܩܕ ܐܝܟܐ ܒܥܝ، ܐܕܝܐ ܦܝܫܐ ܡܘܬܝܬܐ، ܩܕ ܗܪ ܒܗܝ ܥܕܢܐ ܗܘܠܗ ܝܠܗ ܒܬ ܦܝܫܐ ܒܘܙܒܩܬܐ ܓܘ ܓܫܩܢ̈ܐ ܡܘܚܒ̈ܐ ܕܩܕ ܒܐܬܝܐ ܝܢܐ. ܚܕܐ ܓܗܐ ܐܚܪܬܐ ܒܥܝܢ ܛܠܒܝܢ ܡܢܘܟܘܢ ܩܕ ܐܢ ܡܚܘܒܐ ܝܬܘܢ ܫܪܟܝܬܘܢ ܥܡܢ ܓܘ 15 ܒJuly، ܐܢ ܒܣܡܐ ܠܘܟܘܢ، ܦܬܩܘܟܘܢ ܫܩܠܝܬܘܢ ܠܗܘܢ. ܟܐ ܡܢܕܪܫ ܗܪ ܥܠ ܕܐܝܐ website ܟܐ ܡܨܝܬܘܢ ܐܙܠܝܬܘܢ ܩܕ ܝܠܗ www.mesopotamiannight.org، ܩܕ ܥܠ ܡܢܕܝ screen ܕTV ܒܚܙܝܐ ܝܬܘܢ. ܡܢܝܢܐ ܬܠܝܦܘܢ ܕܝܗ ܝܠܗ 408-915-7282. ܓܫܩܢ̈ܐ ܡܘܚܒ̈ܐ، ܐܝ ܫܢܬܐ ܐܚܢܢ ܦܪܝܫܐܝܬ ܒܣܢܝܩܚ ܥܠ ܗܝܪܬܐ ܕܝܘܟܘܢ. ܐܝܕܐ ܐܠܬܘܥܝܐ ܝܠܗ ܩܕ ܐܝܟ ܒܝܕܥܝܐ ܝܬܘܢ ܐܗܘܠܬܐ ܕܒܢܝ̈ ܐܘܡܬܐ ܕܝܢ ܓܘ ܐܬܪܐ ܕܣܘܪܝܐ ܠܐ ܗܝܟ ܠܐ ܝܠܗ ܨܦܝܝ، ܘܡܢ ܟܠ ܓܒܐ ܒܥܪܩܐ ܝܢܐ. ܐܝܬܐ ܓܪܓ ܗܝܪܚ ܠܗܘܢ، ܘܓܒܘܬܐ ܕܟܠ ܚܕ ܐܬܘܪܝܐ ܝܠܗ ܩܕ ܗܝܪ ܩܐ ܒܢܝ̈ ܐܘܡܬܗ. ܐܝܟ ܚܙܐ ܠܘܟܘܢ ܡܝܩܪܐ ܡܪܣܝܠ ܓܘ ܡܫܘܚܬܗ ܕܐܡܪܐ ܝܠܗ ܩܕ ܡܢ ܟܠ ܚܕ ܠܥܙܐ، ܡܢ ܟܠ ܚܕ ܥܕܬܐ ܩܕ ܝܘܬ، ܐܢܬ ܝܘܬ ܐܬܘܪܝܐ ܘܓܪܓ ܣܢܕܬܘܢ ܐܚܘܢܘ̈ܬܘܟ ܘܚܬܘ̈ܬܘܟ ܘܒܢܝ̈ ܐܘܡܬܘܟ ܩܕ ܓܘ ܟܬܘܢܘܬܐ ܝܢܐ. ܘܗܪ ܒܗܝ ܥܕܢܐ ܐܝܟ ܒܝܕܥܝܐ ܝܬܘܢ ܩܕ ܚܕ program ܒܬ ܗܘܐ ܓܘ California Theater، ܩܕ ܝܠܗ ܓܘ 345 South First Street، San Jose, California. ܐܗܐ ܚܕ ܒܢܝܢܐ ܪܒܐ ܥܬܝܩܐ ܝܗܘܐ، ܩܕ ܐܠܗܐ ܒܝܕܥܝܐ ܝܠܗ ܟܡܐ ܡܠܝܘܢ̈ܐ ܕܘܠܪ̈ܐ ܥܠ ܚܘܪܓ ܠܗܘܢ، ܡܘܡܪܗܘܢ، ܘܒܚܙܝܐ ܝܬܘܢ ܪܒܐ ܫܦܝܪܬܐ ܝܠܗ ܘܪܒܐ ܣܘܕܢܬܐ ܕܘܟܐ ܝܠܗ ܩܕ، ܝܥܢܝ ܚܕ ܡܢܕܝ ܬܢܢܘܟܘܢ، ܐܢܐ ܚܝܫܢ ܬܡܐ ܝܐ ܚܙܝܘܢ ܘܗܘܝܢ ܓܘܗ، ܬܦܘܬ ܠܝܬ ܠܗ ܐܝܟܐ ܗܘܝܬܘܢ ܬܝܒܐ. ܐܝܟܐ ܕܗܘܝܬܘܢ ܬܝܒܐ ܪܒܐ ܨܦܝܝ ܒܬ ܚܙܝܬܘܢ ܠܗ ܚܘܪܙܐ. ܐܝܐ ܝܠܗ ܩܕ ܐܢ ܚܙܐ ܠܘܟܘܢ ticket ܩܕ ܒܥܝܐ ܝܬܘܢ، ܦܬܩܐ ܩܕ ܒܥܝܐ ܝܬܘܢ، ܐܪܠܓ ܠܗ ܝܢܐ، ܡܘ ܒܬ ܗܘܐ؟ ܐܢܝ ܕܦܢܬ̈ܐ ܕܐ ܗܪ ܗܘ ܐܢܫ̈ܐ ܕܟܕ ܐܪܠ ܟܬܝܒܐ ܝܠܗ ܒܚܙܝ ܠܗܘܢ، ܗܪ ܐܢܝ ܕܐܚܢܘܟܘܢ ܒܬ ܚܙܝܬܘܢ ܠܗܘܢ. ܝܥܢܝ ܠܐ ܝܠܗ ܗܕܟ ܕܟܕ ܚܕܟܡܐ ܩܛܥܬܐ ܗܘܝ ܡܚܝܐ. ܘܥܠ ܕܐܗܐ ܫܟܠܐ ܟܕ ܒܚܙܝܐ ܝܬܘܢ، ܐܢܝ ܕܘܟܢ̈ܐ ܟܕ ܦܝܫܐ ܝܢܐ ܡܘܟܡܐ، ܝܥܢܝ ܐܢܝ ܦܬܩ̈ܐ ܦܝܫܐ ܝܢܐ ܙܘܒܢܐ. ܐܝܐ ܝܠܗ ܟܕ ܚܕܪܝܐ ܐܝܬܠܢ ܦܬܩ̈ܐ ܕܝܢܐ 125 ܕܘܠܪ̈ܐ ܟܕ ܩܝܢܐ ܝܢܐ. ܐܝܐ ܒܠܟܘܢ ܟܕ ܒܚܙܝܐ ܝܬܘܢ، ܐܝܐ ܒܠܟܘܢ ܡܢ ܕܐܢܝ ܐܢܫ̈ܐ ܕܟܕ ܩܕܡܝܐ ܒܝܬܒܐ ܝܢܐ، ܕܘܟܘ ܪܒܐ ܒܘܫ ܨܦܝܝ ܝܠܗ، ܒܘܫ ܨܦܝܝ control ܐܝܬܠܗܘܢ ܥܠ ܓܫܩܬܐ ܥܠ stage. ܘܬܡܐ ܕܐܝܬܢ ܕܘܟܐ ܐܢ ܒܥܝܐ ܝܢܐ ܩܕ ܡܨܝܬܘܢ ܬܡܐ ܕܦܬܩ̈ܐ ܫܩܠܝܬܘܢ. ܐܚܪܢܐ ܚܕܐ ܓܗܐ ܐܚܪܬܐ ܐܗܐ hotel ܐܢܐ ܩܬܘܟܘܢ ܡܚܒܪܢ ܠܗܘܢ، ܡܕܥܢܘܟܘܢ ܩܕ ܓܘ Fairmont ܝܠܗ 1700 South Market Street، ܛܝܡܐ ܕܐܘܬܓܘ originally ܝܢܐ 139 ܕܘܠܪ̈ܐ، ܐܝܢܐ ܐܚܢܢ ܫܩܝܠܚ ܩܐ 89 ܕܘܠܪ̈ܐ. ܗܘܝ ܒܣܝܡܐ، ܐܝܬܠܢ ܚܕ ܬܪܝ ܚܡܬ̈ܐ ܩܕ ܓܘ ܟܠ ܚܕ ܡܢ ܕܐܢܝ ܦܘܠܚܢܐ ܝܢܐ، ܐܝܬܠܗܘܢ ܝܘܣܘܪܐ ܡܢܗ، ܘܐܢܝ ܡܝܨܐ ܝܢܐ ܐܗܐ ܒܕܐܗܐ ܛܝܡܐ ܩܐ ܕܝܢ ܫܩܠܝ ܠܗ. ܘܡܢܝܢܐ ܕܬܠܝܦܘܢ ܕFairmont ܝܠܗ 800-441-1414، ܘܗܪ ܒܗܝ ܥܕܢܐ ܚܕ reservation code ܐܝܬܠܗ، ܐܝܢܐ ܐܢ ܡܕܟܪܝܬܘܢ ܩܐ 14 ܘ15 ܒJune ܒܥܝܬܘܢ ܠܗ ܩܐ ܚܘܪܙܐ ܕܡܣܘܦܘܬܡܝܐ، ܐܢܝ ܐܝܐ reservation code ܒܕ ܝܗܒܝ ܠܗ، ܐܝܢܐ ܐܢܐ ܕܐ ܡܢܕܪܫ ܒܕ ܝܗܒܢ ܠܗ ܩܬܘܟܘܢ، ܝܠܗ ASS 0613. ܐܠܦ ܣܡܟܬ ܣܡܟܬ 0613. ܐܝܐ ܩܐ reservation code ܕFairmont ܝܠܗ. ܘMarriott ܟܠ ܠܝܠܐ ܐܘܬܓܘ ܝܠܗ 79 ܕܘܠܪ̈ܐ. ܡܢܝܢܐ ܕܬܠܝܦܘܢܘ ܝܠܗ 280-408-0221. ܝܐ ܟܐ ܡܨܝܬܘܢ ܩܪܝܬܘܢ ܥܠ ܕܐܗܐ ܡܢܝܢܐ ܕ1-888-901-6632. ܘreservation code ܩܕ ܫܒܘܩ ܡܢ ܕܐܝܬ ܩܕ ܝܢ ܟܐ ܡܨܝܬܘܢ ܬܢܝܬܘܢ ܩܐ ܡܣܘܦܘܬܡܝܐ ܢܗܝܬ ܝܠܗ، ܝܐ ܟܘܕܘ ܝܠܗ pass key، PASS KEY، ܩܕ ܡܨܝܬܘܢ reserve ܥܒܕܝܬܘܢ ܠܗ ܐܘܬܓܘܟܘܢ. ܚܕܐ ܓܗܐ ܐܚܪܬܐ ܐܢܐ ܒܥܝܢ ܡܕܥܢܘܟܘܢ ܩܕ ܚܘܪܙܐ ܕܩܕ ܐܝܬܠܢ ܚܕ ܚܘܪܙܐ ܪܒܐ ܡܠܝܐ ܝܠܗ، ܪܒܐ ܫܦܝܪܐ ܝܠܗ، ܘܗܪ ܒܗܝ ܥܕܢܐ ܐܢ ܒܣܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܠܐ ܡܢܫܝܡܘܢ ܩܕ ܚܘܪܙܐ ܒܬ ܫܪܐ 7 ܝܢ 7:30، ܐܝܢܐ ܬܪ̈ܥܢܐ ܒܬ ܦܝܫܝ ܦܬܝܚܐ ܡܢ ܣܥܬ ܕ5 ܝܢ 5:30، ܩܕ ܐܝܟ ܒܝܕܥܝܐ ܝܬܘܢ ܡܐܟܘܠܬܐ ܒܬ ܦܝܫܐ ܝܗܒܠܬܐ، ܘܚܡܪܐ ܒܬ ܗܘܐ، ܘܗܪ ܒܗܝ ܥܕܢܐ ܐܝܬܢ ܚܕܟܡܐ ܩܛܥܬ̈ܐ ܕܩܕ ܐܘܡܢ̈ܐ ܕܝܢ ܕܒܝܚܐ ܝܢܐ ܩܐ ܣܝܥܬܐ ܕܥܘܕܪܢܐ، ܩܕ ܐܢܝ ܟܐ ܡܨܝܬܘܢ ܓܫܩܝܬܘܢ ܠܗܘܢ، ܟܠ ܕܡܚܘܒܐ ܝܬܘܢ، ܡܨܝܬܘܢ ܫܡܘܟܘܢ ܡܬܝܬܘܢ ܠܗ، ܝܠܗ ܒܩܪܝܐ ܝܢܐ silent auction، ܩܕ ܬܡܐ ܫܡܘܟܘܢ ܒܬ ܟܬܒܝܬܘܢ ܠܗ، ܐܕܝ ܟܠ ܚܕ ܛܝܡܐ ܕܩܕ ܒܥܝܬܘܢ ܝܗܒܝܬܘܢ. ܐܝܬ ܐܚܪܢܐ ܦܪܩܬܐ ܕܠܝܠܐ ܒܬ ܡܕܥܝ ܡܢܝ ܩܪܡܢܐ ܝܠܗ، ܘܐܝ trophy ܟܘܡܐ ܕܝܠܗ ܒܬ ܦܝܫܐ ܝܗܒܠܬܐ ܩܬܗ. ܚܙܝܐ ܝܬܘܢ ܡܣܠܢ ܡܚܕܢܐ، ܐܗܐ ܡܚܕܐ ܕܩܕ ܡܝܩܪܐ ܦܪܝܕ ܦܪܗܬ ܩܕ ܬܘܪܨܘ ܠܗ، ܡܚܕܐܗܐ ܟܠ ܫܢܬܐ ܩܐ ܣܝܥܬܐ ܕܥܘܕܪܢܐ ܚܕ ܡܢܕܝ ܦܫܟܫ ܝܗܒܐ ܝܠܗ. ܐܝܬ ܐܚܪܢܐ ܠܐ ܡܕܥܝܐ ܐܝ ܫܢܬܐ ܕܝܗܒܐ ܝܠܗ ܝܢ ܠܐ، ܐܝܢܐ ܐܢܐ ܗܝܒܝ ܝܘܢ ܗܘܐ ܝܗܒܐ، ܟܘܢ ܗܡܫܐ ܥܒܝܕܐ ܝܠܗ ܘܗܪ ܒܗܝ ܥܕܢܐ ܗܘ ܒܣܝܡܐ ܡܝܩܪܐ ܢܪܣܝ ܕܝܘܝܕ ܗܘܝܐ ܝܠܗ ܚܕ ܡܢ ܕܘܟܢ̈ܐ ܓܘܪ̈ܐ ܕܚܘܪܙܐ ܕܡܣܘܦܘܬܡܝܐ ܢܗܝܬ. ܘܗܪ ܒܗܝ ܥܕܢܐ ܒܝܕܥܝܐ ܝܬܘܢ ܩܕ ܐܗܐ ܦܘܠܚܢܐ، ܐܗܐ ܗܝܪܬܐ ܩܐ ܕܘܟܐ ܪܚܩܐ ܠܐ ܝܠܗ ܒܪܚܫܐ، ܒܪܚܫܐ ܝܠܗ ܩܐ ܐܚܘܢܘ̈ܬܢ، ܚܬܘ̈ܬܢ ܒܢܝ̈ ܐܘܡܬܢ، ܩܕ ܩܡܬܐ ܓܘ ܥܝܪܩ ܝܗܘܐ، ܦܠܫܐ ܗܘܐ ܠܗ ܡܢ ܥܝܪܩ ܥܪܩ ܠܗܘܢ ܥܠ ܣܘܪܝܐ. ܐܕܝܐ ܓܘ ܣܘܪܝܐ ܚܒܛܐ ܗܘܝܐ ܝܠܗ، ܡܢ ܣܘܪܝܐ ܡܢܕܪܫ ܒܥܪܩܐ ܝܢܐ ܠܒܪܐ، ܘܗܡܢ ܘܙܝܬܐ ܝܢ ܬܢܚܢ ܪܒܐ ܫܟܝ ܝܠܗ. ܘܣܢܝܩܐ ܝܢܐ، ܘܐܚܢܢ ܩܕ ܝܬܝܒܚ ܠܐܟܐ ܓܘ ܕܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ، ܓܪܓ ܣܢܕܚ ܠܗܘܢ ܘܓܪܓ ܗܝܪܚ ܠܗܘܢ. ܐܢܐ ܡܢ ܩܕܡ ܡܢܫܝܢܐ ܚܕ ܦܪܝܫܐܝܬ ܝܢܬܐ ܕܡܢܬܐ ܐܝܬܠܝ ܡܢ ܫܘܬܦܘܬܐ ܕܐܬܘܪ، ܩܕ ܩܐ ܕܐܢܝ ܡܬܚܐ ܕ5 ܝܪ̈ܚܐ، ܬܪܥܐ ܕܒܝܬܐ ܕܫܘܬܦܘܬܐ ܦܬܝܚܬܐ ܝܠܗ ܩܐ ܕܝܢ، ܟܕ ܐܚܢܢ ܒܪܚܫܚ ܬܡܐ practice ܥܒܕܚ. ܝܥܢܝ ܝܘܡܢ̈ܐ ܕܚܕܒܫܒܐ، ܝܘܡܢ̈ܐ ܕܫܒܬܐ ܘܝܘܡܢ̈ܐ ܕܚܕܒܫܒܐ، ܐܚܢܢ ܟܠ ܝܘܡ ܓܘ ܒܝܬܐ ܕܫܘܬܦܘܬܐ practice ܥܒܕܚ. ܘܐܗܐ ܠܐ ܒܝܗܒܠܬܐ ܕܓܕܝܠܐ ܩܐ ܕܝܢ ܘܠܐ ܦܬܚܬܐ ܕܬܪܥܐ ܩܐ ܕܝܢ ܚܕ ܫܘܠܐ ܪܒܐ ܟܬܘܢ ܒܬ ܗܘܝ ܗܘܐ ܟܕ ܐܝܟܐ ܓܡܥܚ ܠܗܘܢ 50، 60 ܓܢܝܗܝ ܓܘܢܩ̈ܐ ܚܕ ܡܬܐ ܟܕ practice ܥܒܕܝ ܘܙܡܪܝ. ܘܗܘܝܐ ܒܣܝܡܬܐ ܫܘܬܦܘܬܐ ܕܐܬܘܪ. ܘܗܪ ܒܗܝ ܥܕܢܐ ܐܢܐ ܒܥܝܢ ܡܢܕܪܫ ܛܥܢܢ ܡܢܬܐ ܡܢ ܕܐܗܐ ܦܪܣܬܐ ܐܘܡܬܢܝܬܐ ܕܐܬܘܪ̈ܝܐ، ܟܕ ܐܗܐ ܬܪܥܐ ܦܬܝܚܬܐ ܝܠܗ ܩܐ ܕܝܢ، ܦܣܣܐ ܝܗܒܐ ܝܠܗ ܟܕ ܐܬܚ ܝܬܒܚ ܥܡܘܟܘܢ ܗܡܙܡܚ، ܒܥܘܝ̈ܬܢ ܡܩܪܒܚ ܠܗܘܢ، ܘܗܓܬ ܚܕܘܬܐ ܝܠܗ ܟܕ ܐܗܐ ܦܪܣܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܟܠ ܕܘܟܐ ܒܪܚܫܐ ܝܠܗ. ܝܥܢܝ ܟܠ ܚܕ ܦܪܨܘܦܐ ܕܐܝܬ ܠܗ access ܥܠ internet، ܟܐ ܡܨܐ ܥܠ computer ܘܓܫܩ ܠܗ. ܘܗܪ ܒܗܝ ܥܕܢܐ ܐܢܐ ܒܝܕܥܝܐ ܝܘܢ ܓܘ ܡܘܕܣܬܘ ܒܚܙܝܐ ܝܢܐ، ܬܘܪܠܟ ܒܚܙܝܐ ܝܢܐ، ܓܘ ܐܪܝܙܘܢܐ ܒܚܙܝܐ ܝܢܐ، ܓܘ ܫܝܟܓܘ ܒܚܙܝܐ ܝܢܐ. ܐܝܐ ܝܠܗ ܟܕ ܐܗܐ ܚܕ ܪܒܐ ܨܦܝܝ ܡܒܘܥܐ ܗܘܝܬܐ ܝܠܗ ܘܚܕ ܓܘܪܬܐ ܗܝܪܢܬܐ ܗܘܝܬܐ ܝܠܗ ܩܐ ܕܝܢ ܟܕ ܐܚܢܢ ܐܢܐ ܚܘܪܙܢ ܠܒܘܠܚ ܠܗ ܩܕܡܝܐ ܘܐܝܬܠܢ ܗܝܡܢܘܬܐ ܘܒܗܝܒܝ ܝܘܚ ܒܬ ܗܘܝ ܡܢܬܝܢ̈ܐ ܗܝܪܬܐ ܕܝܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܡܝܩܪܐ ܡܪܣܝܠ، ܐܢܐ ܒܘܫ ܙܘܕܐ ܥܕܢܐ ܕܝܘܟ ܐܢܐ ܫܩܝܠܐ ܠܝ، ܒܝܠܝ ܗܡܙܘܡܐ، ܐܝܢܐ ܥܒܕ ܪܒܐ ܪܒܐ ܒܣܝܡܐ ܩܕ ܦܘܩܕ ܠܘܟ، ܘܒܗܝܒܝ ܝܘܢ ܓܘ ܕܐܘܐ ܟܬܒܐ ܕܩܛܝܢܐ ܓܘ ܒܗܪܐ ܩܕ ܩܛܝܢܐ ܝܐ ܓܘܠܓܡܫ، ܝܐ ܓܘܠܓܡܫ، ܦܚܠܬܐ. ܗܘܝܬܘܢ ܡܢܬܝܢ̈ܐ ܘܒܗܝܒܝ ܝܘܢ ܚܕ ܝܘܡܐ ܐܝܢ ܕܐܚܢܢ ܣܝܥܬܐ ܕܥܘܕܪܢܐ، Mesopotamia Night، ܐܝ ܡܝܬܝܐ ܠܗ ܠܐܝܬܘܬܐ، ܛܠܬܐ ܡܝܬܝܐ ܠܗ ܠܐܝܬܘܬܐ، ܠܐ ܝܘܢ ܒܝܕܥܝܐ، ܬܚܡܢܬܐ ܝܠܗ. ܨܠܡܢܬܐ ܝܠܗ. ܐܝܢܐ ܟܬܢܝ ܗܘ ܡܢܕܝ ܕܟܕ ܒܥܝܬ ܐܢ ܓܪܒܬ ܒܬ ܐܬܐ ܠܐܝܬܘܬܐ. ܕܘܙ، ܟܠ ܡܢܕܝ ܒܚܕ ܬܚܡܢܬܐ ܟܐ ܫܪܐ. ܟܠ ܫܘܠܐ ܒܚܕ ܬܚܡܢܬܐ ܟܐ ܫܪܐ. Okay. خب، ܠܐܟܐ ܐܢܐ ܦܪܩ ܠܝ ܐܬܢ، ܐܓܪ ܐܝܬܠܘܟ ܚܕ ܡܢܕܝ ܒܥܝܬ ܬܢܝܬ ܩܐ ܓܫܩܢ̈ܐ ܡܘܚܒ̈ܐ، ܒܣܡܐ ܠܘܟ ܦܩܕ. ܐܢܐ ܙܐ ܐܚܟܝ ܚܕ ܬܚܡܢܬܐ ܐܝܡܢ ܕܗܡܙܘܡܐ ܝܘܬ ܒܣ ܬܪܟܬܐ ܕܠܫܢܐ، ܐܢܐ ܬܝܡ ܗܘܐ ܠܐܟܐ ܬܚܡܘܢܐ، ܠܫܢܐ ܩܕ ܓܘ ܡܥܪܒܐ ܒܬܠܩܐ ܝܠܗ، ܐܗܐ ܝܠܗ ܟܝܢܐ ܕܡܫܚܛܘܬܐ. ܝܥܢܝ، ܐܗܐ ܐܢܬ ܕܐܚܢܢ ܡܢ ܐܬܪ̈ܘܬܐ ܕܓܢܢ ܓܘ ܡܕܢܚܐ ܦܠܛܚ ܒܐܬܝܐ ܠܡܥܪܒܐ، ܬܠܩܬܐ ܕܠܫܢܐ ܥܡ ܒܐܬܝܐ ܝܠܗ. ܐܝܢܐ ܐܢ ܕܦܝܫܐ ܝܢܐ ܬܡܐ، ܐܢܝ ܝܢܐ ܩܕ ܒܬ ܢܛܪܝ ܠܫܢܐ. ܐܚܢܢ ܐܬܝܚ ܓܘ ܡܥܪܒܐ، ܐܝܬܠܢ ܚܝܘܬܐ ܨܦܝܝ، ܩܢܝܬܢ ܪܒܐ ܨܦܝܝ ܝܠܗ، ܠܐ ܩܕ ܒܩܢܝܐ ܝܘܚ ܒܡܠܝܘܢ̈ܐ، ܐܝܢܐ ܡܕܒܩܬܐ comparatively. ܐܢܐ ܒܚܫܒܢ ܘܠܝܬܐ ܕܝܢ ܝܠܗ ܣܢܕܚ ܠܗܘܢ ܒܢܝ̈ ܐܘܡܬܢ، ܐܢܝ ܕܩܛܝܥܐ ܝܢܐ ܦܝܫܝ ܬܡܐ، ܐܢܝ ܕܩܕ ܬܘܚܡܢܐ ܝܢܐ ܠܐ ܐܬܝ، ܣܢܕܚ ܠܗܘܢ ܦܝܫܝ، ܣܒܒ ܗܘ ܟܐܦܐ ܕܩܘܢܓܝܬܐ ܐܢܝ ܝܢܐ. ܐܝܢܐ ܐܚܢܢ ܡܨܚ ܗܘܚ ܣܢܕܢ̈ܐ. ܕܘܙ ܝܠܗ. ܐܝܐ ܚܕ ܣܪܣܬܘܬܐ ܝܠܗ. ܡܝܩܪܐ ܡܪܣܝܠ، ܐܢܐ ܚܕ ܡܢܕܝ ܬܢܢ ܘܚܕ ܡܢ ܕܐܢܝ، ܬܢܚ video ܕܩܕ ܡܢ ܓܘܢܩ̈ܐ ܚܡܬܐ ܕܝܢ ܓܘ ܓܪܒܝܐ ܩܕ ܝܢܐ، ܩܕ ܒܩܪܝܐ ܝܢܐ ܘܐܣܟܘܠܝܐ ܝܢܐ، ܫܘܕܪܐ ܗܘܐ ܩܐ ܕܝܢ، ܐܢܐ ܓܫܘܩܘܢ ܗܘܐ، ܚܕ ܓܘܢܩܐ ܝܠܗ، ܠܐ ܚܘܝܡܐ ܓܘܢܩܐ ܕܝܠܗ. ܐܡܝܪܗ ܩܕ ܐܢܐ ܡܢ ܝܡܐ ܓܘ ܕܐܗܐ ܐܬܪܐ ܗܘܝܢ، ܓܘ ܕܐܗܐ ܐܬܪܐ ܒܬ ܓܪܘܣܢ ܘܓܘ ܕܐܗܐ ܐܬܪܐ ܒܬ ܡܝܬܢ. ܐܬܪܝ ܐܢܐ ܠܐ ܫܒܩܢ. ܐܝܐ ܪܒܐ، ܪܒܐ ܪܓܫܐ ܐܝܬܢ ܓܘܗ، ܪܒܐ ܚܘܒܐ ܐܝܬܢ. ܘܚܕ ܓܗܐ ܡܢ ܚܕ ܡܢܝܗܝ ܗܡܙܘܡܐ ܝܘܚ ܗܘܐ، ܒܐܡܪܐ ܗܘܐ ܩܕ ܐܚܢܢ ܐܬܘܪ̈ܝܐ ܒܬ ܦܪܣܚ، ܒܬ ܐܙܠܚ. ܐܡܝܪܝ ܩܬܘ ܗܘ ܡܢܕܝ ممكن ܠܐ ܝܠܗ. ܐܚܢܢ 6700 ܫܢ̈ܐ ܦܝܫܐ ܝܘܚ، ܒܬ ܦܝܫܚ ܘܒܬ ܐܙܠܚ. Okay، ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܗܘܐ ܠܘܟܘܢ ܥܡܢ. ܒܗܝܒܝ ܝܘܚ ܗܘܝܬܘܢ ܚܕ ܝܘܬܪܢܐ ܫܩܝܠܐ ܡܢ ܕܐܗܐ ܚܘܪܙܐ، ܘܗܘܝܬܘܢ ܡܘܒܣܡܐ ܒܡܫܘܚܬܐ ܕܡܝܩܪܐ ܡܪܣܝܠ، ܩܕ ܗܝܒܝ ܝܘܢ ܐܬܝܬܘܢ، ܓܫܩܝܬܘܢ ܠܗ ܐܝ ܚܘܪܙܐ، ܘܡܒܣܡܝܬܘܢ ܒܦܘܠܚܢܐ ܓܘܢܩ̈ܐ ܚܡܬܐ ܕܐܘܡܬܢ. ܠܐܟܐ ܐܢܐ ܐܕܘܪܕ ܬܘܡܢ ܡܢ ܡܝܩܪܐ ܡܪܣܝܠ ܓܘܙܦܣܘܢ ܒܫܒܩܘܟܘܢ ܝܘܚ ܒܫܝܢܐ. ܗܠ ܕܗܘ ܚܘܪܙܐ ܐܚܪܢܐ، ܦܘܫܘܢ ܒܫܠܡܐ. ܦܘܫܘܢ ܒܫܝܢܐ.